โกธาสิจ้ามาเหรอล่ะเค้าเนี่ยจ้ามาว่ะเค้าเนี่ยจ้ามาสู่ออกกะเปลี่ยนกินโกเปียอ๋อมะเลออกกะเปลี่ยนกินสู่တော့เค้าเนี่ยรู้อิงไอ้หมอเป้ซะยะช่วยตัวไปทีเนี่ยဟုတ်แกซะยะช่วยสู่จนสอดท่าได้ไตกะไม่ปี้ได้ลูกอยู่ခမည်းတိုက်ကပြီးခဲ့ရောဗောဗျာအိမ်သာပြက်ကအုတ်ကျိုးအုတ်ပဲတွေကောက်တဲနေတာထင်ပါရဲ့တော့ပါခမည်းခမည်းရှိကြွားမိရင်တကယ်အကုန်ပေါ်ကုန်တာပဲလူဆိုတာမော်မပေါ်တယ်ပေါ်မကြော်တယ်ကြော်မကော်တယ်ကုရဆန်ရဲ့ဟုတ်တယ်ကုရစီရေကုတ်ရင်စုတ်တာပဲစုတ်ရင်နှုတ်မှာပဲနှုတ်ရင်မြုပ်သွားမှာပဲဗျာအဲကာလကကြွားနိုင်ဝါနိုင်မှာတကယ်ခေါင်းဆောင်ကြီးအောက်မေ့ပြီးနောက်လိုက်ပါတီတွေများတာဗျာကျုပ်ကမြောက်ပေးလို့ရှိရင်ဟောကျုပ်ကခြေပြားထောက်ပြီးသွားရောဒါမှဖနောက်တန်စူမန်းပြီရောဒါဖြင့်များခင်ဗျားကကျုပ်ကမြောက်ပေးပါမယ်။နောင်လူကြီးဖြစ်လာရင်တော့ဝရင်တုံနဲ့မဆုံးမပါနဲ့။ကိုင်းရန်ကျုပ်ကလည်းဝရင်တုံနဲ့မဆုံးမပါဘူး။ခင်ဗျားကလည်းကျုပ်တန်ဖုံးတီးမထုတ်ပါနဲ့။သိချခင်ဗျားတန်ဖုံးတော့မတီးပါဘူး။တိုင်းပြည်အကျိုးရှိအောင်သာပြည်တစားမှဥပဒေသာအတီးပြုတ်ပေးပါခင်ဗျား။အာဒါတော့ကျုပ်ရာထူးရလို့ရှိရင်ဥပဒေအတီးပြုတ်ပေးလိုက်ရင်တိုင်းပြည်ကအကျိုးရှိအောင်ဆေးရုံကထောက်ခံပါလိမ့်မယ်ခင်ဗျား။ကိုင်းဒါဖြင့်အလုတ်လက်မဲ့နဲ့ဆင်းရဲသားတွေကျုပ်စုပေးမယ်အာနာရှင်ကခေါ်ခံပြီးတော့ခင်ဗျာဝရမ်းရဲလို့ပုံနေပါတော့လားဗျာအာနာရှင်ပြစ်ပေါ်ရမခဲရင်ပါဘူးဗျာကြံတပဲဘူးတော့စုပ်ရင်အာရှပြီးနားကုန်တာပေါ့ဘာဖြစ်လို့ကြံဝယ်စုပ်မလဲဗျာကောင်းညင်းနှပြဖို့ဝယ်စားလိုက်လို့ရှိရင်လေဘူးမဟုတ်ဓာတ်ချုပ်ပြီးတော့အာနာယုံမကောင်းသဖုံးပါတောင်ရောင်းလာအောင်မယ်ဗျာဒါဖြင့်အသင်းတည်တောင်ရအောင်ဗျာခမားကဆက်ကရီတီတီလို့ကျုပ်ကဥက္ကဋ္ဌလုပ်မယ်ကောင်းပြီကောင်းပြီဒါဖြင့်ခမားဝါဒနဲ့ကျုပ်ဝါဒတူရလားပြောစမ်းပါလေကျုပ်ကဆင်းရဲသားဝါဒပေါ့ဘယ်လိုဆင်းရဲသားဝါဒလဲဗျာဒီလိုကိုရဆန်ရေကျုပ်တို့အသင်းထဲကဆင်းရဲသားတွေဘာမှမကြောက်ကြနဲ့ကျုပ်ကသာအာနာရှင်ဖြစ်အောင်မြောက်ပေးအာခမားတို့မြေဧက50စီပေးမယ်အာပြီးတော့ဘာညာပေးမယ်ဆိုပြီးဝါဒလို့ဆင်းရဲသားဝါဒတဲ့အော်မလေးမလေးဒါဖြင့်ကျုပ်ကဆိုရှယ်အလစ်ဝါဒရာဘယ်လိုလဲပြောစမ်းပါဦးဆိုရှယ်အလစ်ဆိုတာဒီလိုကိုရစီရေကျုပ်တို့အသင်းထဲဝင်လို့တယောက်နဲ့တယောက်လဲဆိုရှယ်ဖြစ်ကြရောဟုတ်ကဲ့ဆိုရှယ်ဖြစ်တော့ဒီလူမှာပါလာတဲ့ပစ္စည်းတွေကိုကျုပ်ကအလစ်သုံးမဲ့ကြမ်းလို့ဒါကြောင့်ဆိုရှယ်အလစ်တယ်ဗျာဒါဖြင့်ဝါဒချင်းတော့တူပြီလေဂျာပေးကောင်းရဲ့မကောင်းရဲ့ဆိုတာနားထောင်ရမ်းဗျာကောင်းပြီကျွန်တော်အားလုံးလူကြီးမင်းများတောင်းပန်ပေးမယ်ဟုတ်ကဲ့ယခုကြွလာတော်မူသောလူကြီးမင်းများခင်ဗျာကျွန်တော်တို့ဥက္ကဋ္ဌကိုဋ္ဌစီကလက်ချာများပေးပါလိမ့်မယ်ခဲတာနဲ့စာရွက်လူကလေးကိုထုတ်ပြီးသကားလားငိမ့်ငိမ့်ကလေးနားပိတ်ပြီးနေကြပါခင်ဗျာအလုံးလူကြီးမင်းများခမညာယခုအစည်းအဝေးကြီးကြွလာတာခြိတော့ဘာစူးမီလို့တော့ကျွန်တော်တို့အသင်းကြီးမှာလူကြီးတွေအများကြီးစုံတာဝမ်းသာပါတယ်ယခုလို့စုံမကောင်းနဲ့ကျွန်တော်ကလေးကောင်ကြီးမကစားတတ်ဘူးကျွန်တော်ဤရွယ်ချက်ကအမျိုးသားတွေထကြပါတော့လားမိုးလင်းပြီရှင်သားတွေနစ်နာတာပြရမယ်ဆိုရင်နစ်နာတာဖောင်တိန်လွတ်ကြတော့သာနစ်နာရဲ့ကျွတ်တို့အသင်းကလိုရာရအောင်သပိတ်လက်ကင်ထားရမယ်ဘာဖြစ်လို့တုံးဆိုတော့သပိတ်လက်ကင်ထားခြင်းကဆွမ်းခံထွက်ဖို့ပါပဲဥက္ကဋ္ဌကြီးကသပိတ်ကိုလက်ကင်ထားတာဆွမ်းခံထွက်ဖို့လို့ဆိုတာထောင်ကိုကြမှာကြောက်လို့ဝီနည်းဆောင်ပြောတယ်လို့ကျွန်တော်ဆိုလိုပါတယ်ကျွန်တော်ထောင်ကြမှာမကြောက်ပါဘူးကျွန်တော်ကိုယ်တိုင်ခေါင်းဆောင်ပြီးတော့သပိတ်မှောက်မယ်ဘာပြုလို့သပိတ်မောက်မလို့သပိတ်မောက်ချိန်လဲတာမီဖုန်းကြီးတွေဆုံးဖုံးမေးပြီလို့ကောက်နေပြောရင်ဆိုရင်ကျွန်တော်တို့အသင်းကကပ္ပိယအသင်းဖြစ်သွားတာပဲသို့သောကပ္ပိယဖြစ်ဖြစ်ရေသည်ဖြစ်ဖြစ်အနှိတ်သည်ဖြစ်ဖြစ်စီးလုံးညီညွတ်လို့ကြောချင်းကရလင်မုတ်ချာဝဲတွေတော့ခုပုံပါပဲယခုနဆက်ကရီတီမင်းကကျွန်တော်ကိုထောင်ကြမှာကြောက်တယ်လို့ဆွဆွဲပါတယ်သို့သောကျွန်တော်မကြောက်ပါဘူးထောင်ကြမှာမကြောက်လို့ပြင်စွန်းကလေးပေါ်ကျွန်တော်တက်နေနေတာပေါ့သို့သောအလကားပြောတာဗျာအမျိုးသားအတွက်နဲ့ဆိုရင်ကျွန်တော်စွန့်ရဲပါတယ်ယခုတနတ်နဲ့ပြစ်လိုက်ပါရင်ကော့ပေးပါမယ်သို့သောကြည်စံတော့မထက်နဲ့ကာဖတ်နဲ့ပြရလိမ့်ဥက္ကဋ္ဌကြီးဒီလိုစွန့်လိုက်မယ်ဆိုတာစွန့်တော့တင်းနေနေကျွန်တော်သိပါတယ်ခင်ဗျာသို့သောစွန့်ရဲတဲ့ဆိုမဲ့ကျုပ်တနားနဲ့ပြစ်မဲ့ကြာရှေ့ကသိနှထသုံးဒနာခွန်းဆိုအောင်မအလို့ဒိုင်းနဲ့ဆိုကျုပ်ကထပြေးမဲ့ကောင်အမလေး
ตัวเราฟังอยู่มาจีเย่ว่าวุกทาจีเย่น่าอัศงามขามานี่รอจีโนอาจารย์เบลูรากะดีลูบะอันยุตาดีตัดเส้นเนี่ยตัดเส้นมีมือบาเบ่ฮาวเก้ปัทมะมีเอาจันยิงาเอ็งง่ายอ่ะบ่ได้ง่ายจ้าบะดุติยามีเอาจันยิงาเอ็งข้ามือบ่ทงตุกจ้าบะตัตติยามีเอาจันยิงาอุขันติตองบ่แม่ลิ้นโนจีจงมือบาเบ่เอาเลยสะดุฏะมีเอาจันยิงอุจอยเองมีบ้องหญ่าซี้ได้อาคาฉีตะลงแผ่ไล่บ่ายามะก้าวมูล่ะเอยเดี๋ยวเราต้องตัดตีก้าวเองเอยจุ้มแม้มาซี้ยောက်น่ะถ่ายซ่านี่มาบ่เชรองคัมออนเชรองอเมลีหม่องเมนโนอะเตมาบดุองค์กถาเลยอเมจนาမျိုးองค์กถาบาทะคินหม่องเมนนามเอบรูเลยจนาမျိုးนามเอปะทะโลโลขอบาเอ๊ฎัสสีโลขอบาฎัสสีหม่องเมนปုံมา124กาจีอะยาจนุพ้าเมอะลูอซูยาอิอจีญูปี้อองจนาမျိုးบาပြောมิโลเลยอซูยาอจีญูปี้อองပြောโลหมอบูอซูยาลำหมอมาเต็มมาตะปอกโลมีรีบเวทนาเอกมหาธรรมปอกเซ็งเทนควยจิงอเซนตวามาหมุบยินธรรมตะทอกขยี้มะพ่นออกข้าวที่กะพ่นโลเวยยောက်เซ็งกะยောက်หนอมูมี่อ๋อโกตะเบเสียแล้วเบ็ดเนเวทีจอญญาเนียดาเด้อหุ่มยะไก่จုံนุ้งสုံนุ้งจนญัสีนานนี่ลุยะซ้าเล่ตะขวยไปกันซะมาเปียโอ้มาจองละกว่าရှင်มีโกตะเบเช่นเนี่ยย่อปีลุ้งนี่เปียมีงาบาสอยิง3ลุ้ง3ลุ้งสู่တော့โกจาจาเด้เยก็ตะเว็ดป่าเด้ครับเปียเฮ้ชวยเมียเนี่ยมันอยู่แช่กระโดดมินีดูเยตีนตาจองงาบยิงหม่ိုင်ซ้อญีปีไอซอรี่ขึ้นไล่ตากวยโดมินีบัดดายอกะไอ้อเมียนตัวจั่นท่าได้อาจารย์ซีอำมันตรีเบ้มะตรีซีเนี่ยซะยิงกะจี้พี่တော့ดะเม็งกะพี่တော့พွဲหนูเนี่ยยอไม่ยอมจ่าเนี่ยกวยมหาวะจองกะซาจุนတော့มะเป็ดตะขาถ่ามีกัดเตยาลั่นตะเกยตวายไล่ตาเบกามะมัดไดมาไม่ยับบาล่ะผิวปามูยาตูละเนโลนักเกชวยโกทิมิยาวมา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 บาบ่ล่ะอโจม้งเนี่ยตะยาเนี่ยเอ๊ะๆยอกะไม่ရှိဘူးล่ะไม่ရှိဘူးล่ะရှိရင်လည်းအရင်တိုင်းကရောက်လိုက်ရှာဖွေရင်းနေတဲ့တွေ့ကုန်လိမ့်မယ်အမိန်တော်ပြမယ်အမိန်တော်ပြမယ်ဘယ်တော့မှမလာတော့ဘူးတာတာအမလေးဘောဘောရဲ့ပြန်မပြင်းလည်းများများပြန်လာမှာအဲ့ဒီမတိုင်ရသေးလို့ပါနားထောင်မုံယောဂသည်ကန်းလုံးပြင်လေပြင်းတော့ဘောခရမ်းညင်ပြီးကိုတူနဲ့ထူပြီးလက်ရဖမ်းဆီးပြီးနန်းကြီးခေါ်ခဲ့ရမည်တစ်ချက်လုံးအစိမ်းကြောင်ဒီကြာရကြာရနားဝမှာမတက်တာအသက်ခဏအဆုံးမပြောင်းနိုင်ဘူးတစ်လုံးနှလုံးစာစီကုန်းဝင်ကြောင်သားတွေတစ်မျိုးမျိုးအမဟဲ့မသွားဘူးလားမသွားရင်ညကိုငါလက်ရှိစိပိနာသမာနာနဲ့သမာနာစိပိလိုက်မယ်ကိုင်းစိပိအမလေးဖေရဲ့မသွားပါရစေနဲ့စီဗီနာသာမဏေဆိုတော့ကြောက်စရာကြီးပါလားနော်ကျွန်တော်ဇနီးမေဘာဒလေးခေါ်ပြီးတိုင်းမမြရစေအောင်ဘိုးရဲ့ဟေးမေဘာဒဒီညမိကင်းစားပါမနဲ့ခန်းတွင်ရိတ်တာမေယာအမလေးကြဘောတဲ့ချင်းနဲ့ကလက်တာနော်ရှင်ကိုရောဟာကရှင်ကလက်တော့ခေါ်လိုက်တာအဲ့ရတဲ့ဘိုးမရှိဘူးအိမ်မလို့လုံရင်ပြောသွားရင်ပြောမဲ့ကြရင်မနှိုးရင်လင်းမလို့ထားလိုက်ပါနေထွက်နေပါတော့ဘာပြောမလို့တော့ဟုတ်ရှင်ဒီလိုကွာနမရဲ့သွားကြည့်ရင်ဇာလအရာသွားရမယ်တဲ့ဘောလုံးပြရအောင်အိုးဘာပြောတယ်ခွဲရမတယ်လားမခွဲကြည့်ဘူးမခွဲကြည့်ဘူးအလုံးလိုက်ပဲရောင်းတော့မယ်မသွားလို့မရဘူးကွယ်မသွားရင်လည်းအာနာသွေးဖိတယ်လို့အိုးမေဗရဏီလုံးငွေပကြီးတောင်းလဲမှန်ချရသကိုဗျာအော်သမောင်ရွက်ကမောင်ရွက်ကခྱི་ထွက်သွားလိုက်တာကြာလာပါဗောလားရက်ကနေနေစားနေစားကနေပြီးခုတော့လက်ကစားတောင်ဖြစ်သွားရှာပြီအေးဗျာရောင်းလို့ရက်ပိုင်းကနေပြီးတော့လာပိုင်းတော့ရောက်သွားပါဘောလားသားမောင်ရောကမရှိပြီမင်းသားနဲ့ပတ်သက်ပြန်တော့လဲမေဘတ်တာလေးဟာဆိုရင်ကျုံနေညီကိုတဝင်းခွဲပေါ့အဲ့လေချွေးမှာပေါ့ဗျာခေါ်လိုက်ပြန်ရင်လည်းမျက်ရည်နဲ့မျက်ခွေပဲခမသူလည်းရှက်လည်းရှက်ရှာပြီမပေါ့ပါခကြီးတွေ့ကလေးကများမရမီအတွင်းဒရေသားခါတယ်ဗျာအတွေ့ရကြလိုက်ပါပြီအေကနာဒီဘိုက်ဟာသွေးပြင်းလားလေးပြင်းလားရေပြင်းလားဒါမှမဟုတ်အလုံးမလုံးရှင်လို့သက်သက်ပြင်းတာလားမဟုတ်ခါမှလွင်ရောညအေးရာဝင်သူ့အောင်ကြကလွန်ပြီးတောင်တွင်းမြောက်တွင်းနဲ့အုံးဒီမြောက်အလုံးလိုက်မျိုးချလေရောကလားသို့တော်လည်းသမီးခေါ်ပြီးတော့နှစ်သိမ့်စကားပြောဦးမှာပဲအေးဦးလေးမေဘတ်တာခင်သမီးကညာမှာရှင်လင်မရှိတဲ့ခါမှာရှက်စရာအလားပါပဲမျက်နာထားစရာတိတ်ပဝေးကမရှင်းတာအကြောင်း
ปะไรตะเรขี้แฉิมะหละบีอูแกดีกงงงะเปียมะตอโยตะมี้เอ๋งโง่มะนี่เนี่ยเหรอปานวุจิงกะตีตวายังเลยอะเฟ่มาละตะชิ่ตะมี้มาละตะชิ่ป้าเปลี่ยนละโตละตะชิ่เอ้อดิโต3ชิ่ซูยิง45บาหมู่ปอเอบะยิงเม้งเปียลอกกานะเสค้านเจอะยะเม้งหมู่ทางตาวนจี้บิงโลเปียนหยอกเคบีอะลูไอ้มาละอะเฟ่เนี่ยเมบัดดะอะตันมะจ้าบาละอาตมาจ้าบုံทอดดอสะพ่นเนี่ยเสียเอ๋ขะมะอยู่นี่จี้เปลี่ยนไล่บ่าวอะโลกูย่อก็เปลี่ยนล่ะบ่าวล่ะอะเฟ่เอ๋เฟ่ตาเปลี่ยนล่ะพี่เลยอะเฟ่เปล่าไล่บ่าวโอ้ตะมี้ก็แล้วตะมี้เปล่าไล่กะยอบ่กวยโอ้พี่ก็แล้วตูเปล่างาเปล่าเนี่ยสู้ยินถ้าพะเฉิงซี้ดอมั้ยพี่เอ๋เฮ้เมบ่าจ้ะอะเฟ่เอ๋ก็มันนี่เบลอพี่นี่จ้ะดูตาเปลี่ยนล่ะพี่เลยอะเฟ่กูบอลีตะแท้ดองเว้ล่ะดิเด้อตายเอ้มาเปียวมาพี่สู้ตู้เปียวอ่ะเรามาบ่ตายแหละตาแล้วไม่เสร็จเนี่ยตะมี้แล้วไม่เสร็จเนี่ยอเผยแล้วไม่เสร็จอูโตตะမျိုးลงก็อาเสร็จไม่ရှိเลยหลูเตยนี่บาเว้ยกว่าเฮ้เมบัดอ่ะอมลีลาตามาอูกว่ามองนี่น่ะลาตามาอูฮะอมลีเนี่ยหน้าก็แล้วไม่กล้าญัตสีก็แล้วไม่กล้าปิ้วปะตามาอูเบลูอโจจ้องเลยสรมองนี่ตีปะสิล่ะกว่าดีโลบามองนี่เหมองนี่ไม่ရှိตรงชวยยงเนี่ยชวยจาตะกะเหยตวาတော့กองญีมองซ้าจินเนี่ยပြောတာเนี่ยจูเลတကောင်ຫນွေຫນີຈູฉีမိလို့ຈမໄປຊິມຽນໃນຕ້າຍມາເບດໍອົມລີພີ່ມາພີ່ຫຍັງຕောက်ຕောက်ຕောက်ຈຸຈຸຈຸອົມລີແມ່ບັດຕາပြောດະມຍາສະກາແມ່ບັດຕາပြောດະມຍາສະກາຍໍຫະກາຫນ້າຈາຍາတော့ຊວຍຍင်းມາຕະຄາມາມິ້ວຫນາຍຫມູອາລູລາມາເປ້ເນເລບໍແນ່ແນ່ຊໍတို့များပါလေပါညစရုဏံလိုရာနန္ဒာငါဟောတော်မဟောမတမယာဆိုးနေပြန်ပါပြီပါဘုံသရတရားတွေပါဟေးဟေးအင်းသလီညာခုမှသမင်းညာနဲ့ငါစိမ့်သားနဲ့လာတွေ့နေတယ်ပါအင်းကြီးညိုတော်အင်းကြီးညိုတော်သားရောက်လို့လားဟေးမောင်တော်ရာယောဦးလေးဆုံးမတူမင်းဆိုတဲ့အတမင်းကြားရလားရှာတာပေါ့ခမရကိုအတမဲဟာကြားရင်လည်းဘာဖြစ်လို့တောတိုက်ချင်းကိုနှိမ့်သက်နေရတာတို့ဒါကတော့ခမရမိဘများအားထားတော်မူတဲ့အတိုင်းမင်းသားစိန်တော်တာနေနဲ့အတုံတော်ခံရတာကိုစိုးစေးပါတဲ့မုံနေညာစားပြီးယူနေသလားဟဲ့အေးဟေးမင်းလဲစံမတူငါလဲတော်တာပဲငါလင်လို့ငါမင်းသားလို့ကြားကြားရဇလန်ကိုအခန်းကိုနိုင်အောင်ကဒါပဲဟေးမင်းနဲ့ငါနဲ့လျှောက်တဲ့ရှိတာရရပုံတော့ပေါက်နေပြီဥသူအနိုင်ယူသရမ်းပေါ့ကွာအမားကိုဖွေမြဆင်ကြီးနဲ့တင်လေတော်တလွဲခကြီးအစုံအပြည့်ကညှုံပါတဲ့အိုးပြကြီးညွန်ကြီးငယ်ကြုံမဲ့ကြောက်မှုပါတယ်ကွာနင်းကအကြီးမှအကျွန်ဖြစ်တာထပါတော့လေထတော့နေကြီးပဲစီမှမောင်မလွားနေကြီးပဲစီမှမောင်မလွားစိတ်ဝဲမဖြုံမိတရေဆုံးထိုင်းနဲ့ဘုံတိုင်းကိုလွားဘုံတိုင်းကိုလွားလွားထွေထွေဟေးမင်းသားမင်းသားကျွန်တော်ဒီနေ့ကားမရိုက်ပေးနိုင်ဘူးခမညာကများသွားလို့မင်းကိုရုပ်ရှင်မင်းသားအနေနဲ့ခေါ်နေတာမဟုတ်ဘူးစက်ထဲကအင်းရှင်မင်းသားအနေနဲ့ခေါ်နေတာဩမြောက်ဝံဘိုးဘိုးပါလားမြောက်ဝံမဟုတ်ဘူးဟေးခေါ်စီလားဟာဘိုးဘိုးအခုလို့ကြွလာတာကခြေတော့ပါစူးမိလို့တော့တဲအမိန်တော်ပါတယ်အမိန်တော်ပါတယ်တိတ်တဲစမ်းမြောက်စိတ်သိနေကောင်ဆိုတာပဲမာလဲဟင်တဲဘယံတီဗျာကြီးအမိန်တော်ရှိလိုက်ပြီမာရင်သွေးသားလာဝိဒ္ဓရာသည်တိုင်ကြီးအတွင်မှုရင်ချင်းကြောက်ပင်လေတွင်ချက်ချင်းမျောသည်ဘယံအမိန်တော်အမလေးဗျကြာရကြာရနားဝမသက်သာပက်ကြရအကျွေးကအပြုံအောင်မင်းမင်းနိုးစီလေးလုံးတော့ရောက်ပါလားဗျာဟဲတန်နိုင်ပါဘူးခမီးတော်အမိန်သာနာခံပြီးပင်လယ်ကြောမျောရတော့မှာမို့ရေးစလာကဝေလာထင်းပြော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 င်းအောင်မလေးရဲ့စီကုန်လိုက်တဲ့ဒီလိုဖယားဖယားဖယားဩနဘရောလေးအသက်ဘေးမှာလူရင်စုပြေးလာတာသေကမရောက်တက်မပြောက်ခဲ့ဘူးဘီပီအိုင်ရဲ့ကျေးဇူးပဲအလို
ရှိကပင်လေကျော်မျောလာတဲ့ဒုက္ခတွေဟာဖြင့်ခြေမရှိလက်မရှိနဲ့တနာစရာကဲပဲဥမ္မာပဲဟဲ့ပေါင်းတို့မိနာမယ်ဘယ်နဲ့ခေါ်တော့ငါကဝိဇ္ဇာမင်းသားလေကွာအေးဒါပေမဲ့ငါ့စားထဲမှာမင်းကပေါင်းတို့ဗျာလုံလိုက်အောင်ပေါ့ကွာကဲတော်မူရပါခမားကဲတော်မူရပါကျွန်တော်မနှိရှိလာများထမင်းမဆာပဲငကြွယ်ဇံလေးချက်ချက်ပြီးမျိုးခဲ့ရတဲ့သူဝေလို့အင်းကြဘုံကပြင်အတော်ပဲဖနောက်နဲ့ပေါက်ချင်စရာကောင်းတာပဲဒါပေမဲ့ဇလန်းရငါမကဲသေးပွဲရှိတော့မှာပဲအားစီလေးထိုးကျင်တဲ့ဆရာရဲ့ဟေးဇလန်းမပြတ်နဲ့ကွာငါကဘုရုမမင်းသားဆရာဝင်မဟုတ်ဘူးကျေးဇူးကြီးလာပါပြီမင်းသားရဲ့ဒါနဲ့အသင်မိဖုရားလည်းမမြင်ပါလားအသင်မင်းသားကိုချက်ထဲမကြသေးဘူးလားဟင်ဟေးစက်ကိုကျင်းမချုံနဲ့ကွာမိုးမလင်းသေးဘူးကောင်းလာပါပြီခမားအော်ဒါနဲ့မမဒီဟာမမလင်းကြီးမရှိတော့ချေရဲကျင်ရဲကလူသေးမဟုတ်လားမမရဲ့ဟုတ်တော့တနာကြီးမလစ်ဘူးအချီထုလာကြီးရဲ့လှတဲ့ကေသွဲမင်းဘဝရည်သက်လေလေတရင်အမောပလဲမြော်တမင်းကြော်တဲ့ဟိရိုင်းရိုင်းငတိရိုင်းဟောဗျာဒီဒုက္ခရောက်ခဲ့တဲ့ငါကျုံမှာကပိုက်နိုင်တွေးခဲ့ရအဲလေစောက်ရှောက်ခဲ့ရအခုသူကဇနီးမယားနဲ့ကြီးပွားနေတော့ကျုံမေ့ထားတယ်ကျုံမှာတော့လမ်းကင်းနဲ့ကြောက်ခဲပါရမလဲပါရမလဲဆိုတော့ခွဲတဲ့အတိုင်းကိုဗျဒင်းကိုဒုက္ခလာလာပေးရမယ်လာလာပေးရမယ်ဆိုရင်လေအစင်စန်းလေးတွေရွေးထားနော်ဟေးမောင်ထီလာရှင်အဲ့ဗျာမင်းရှိမ့်စာရပုံမလို့ကိုမပြောက်ချင်ဘူးလားပြောက်ချင်ပါတယ်ခမညာအေးပြောက်ချင်ရင်ဒီဆေးကိုဆက်စားပြီတော့အေးဟေးဇက်ကိုမဖြတ်နဲ့လေကွာမဖြတ်ပါဘူးကွာပွဲငားမယ်သူမရှိလို့ဩကြက်နေပါလားရောက်သွားလို့ပါကွာအေးမင်းကိုယ်ရောက်ပြောက်ချင်တာဖြစ်မင်းမိမမပုတ်ရဲ့တရေတာမိကီစားပါကလိုရခဏအပြည့်ရလိမ့်မဗျာဟင်းဒီတိုင်းဧကံတကယ်မှရင်တော့အဆုံးအတော်မှာပဲလေအေးမင်းစုမဲ့ဆိုတာစွန့်တော့တင်ကလေးကရိပ်မိပါတယ်ကွာအော်မပုတ်ရဲ့နဗျာချင်းစရာဓာလင်းမဟာတဝူကိုလာနဗျာချင်းစရာဓာလင်းဓာလင်းမဟာတဝူညမစန်းစန်းစားွက်ဇလမနိုင်ငံကြီးစကားတွေမသုံးနဲ့ဗျာဘာလဲဓာလင်းလေးပါလေးနေအမဓာလင်းဆိုတာမြန်မာစကားအစ်စ်ပါစာမတူရဲ့ဘာဖြစ်လို့ဓာလင်းဆိုကြဲကဓာသာလင်းတခြားဟာတွေလင်းမဟုတ်လို့ဗောဟဲ့အထဲဦးစာမတူစာမတူနဲ့ဒီအရာမတော့ဟောလေးတကြိုးဟိုးလေးတကြောပေါ့ဗျာကားလျော်သွားဟိုတ мян နှစ်ကဖြစ်မိမဆုံးသွားတယ်လေပြန်ကိုမယူနိုင်တော့ဘူးအဲတေချင်းတရားဆိုတော့ဘယ်ပြန်ယူနိုင်မှာတော့ဒါပေမဲ့အင်မတန်ချစ်လာတဲ့တူသီးသောသမီးကျော်မိတဆိုးကလေးပဲကြံခဲ့မိမမရှိတဲ့နောက်ပိုင်းမှာတော့ဒီသမီးကလေးပဲအင်းအေးအေးအေးအာကိုနေရတာအာကိုနေရလိမ္မာတဲ့ညာမှာတော့ပြောစရာမရှိပါဘူးပြောစရာမရှိဆိုပြောစရာမှမရှိပဲကိုအေးသမီးကညာအယူရရောက်လာအခါမလင့်ဆိုတာလို့သမီးကလေးရှိရခေါ်ပြီးတော့တိုင်မိဥမှာပဲလीသမီးဟေးသမီးအချိုရအချိုအချိုမောင်ရှင်ဘာ။အော်အော်အေးထိုင်နှမောင်သမီးရဲ့အဘခေါ်ရတာကသမီးကိုအိမ်ဆောင်ရတားပြုတ်ကိုကိစ္စအတွက်ပါပဲကွယ်။ဟင်းအဘကလည်းသမီးရဲ့အိမ်ဆောင်ကိုရတားနဲ့မပြုတ်ရသင့်နဲ့အမတန်ငယ်သေးတာနောက်ပြီးချက်ကျိုးလဲပြရသေးဘူး။တဲဒီကောင်မလေးအမေဘာကြည့်စုံနေရလဲ။နေဟာလေအမလေးပြောလီကဲလီပါပဲလား။ဒီအရွယ်ကြီးရောက်နေတာတောင်ယူရုံပေါ်ရုံရှိသေးတယ်။ဒါကတော့ပေါင်းသိမကောင်းလို့ပါဗျရင်အမေနင်းကဘသူနဲ့ပေါင်းသိနေလို့တို့ဘာနဲ့လီတဲ့ခက်ပါလားငယ်စဉ်ကလေးကအလိုလိုက်ခဲ့တော့ယူပေါ်ပေါ်ဖြစ်ပြီးတော့လူကြီးလူကြီးမှမသိအမေသမီးကဒီလောက်တော့မအသေးပါဘူးဗျရင်လူကြီးတော့လူကြီးမှသိပါတယ်အင်းပြောစမ်းပါဦးဗျဟောသမီးနဲ့အဘဆိုသမီးကကလေးအဘကလူကြီးဟဲ့တော်စမ်းခွေးမလေးသမီးရဲ့နာမည်ခွေးမလေးမဟုတ်ပါဘူးအချိုးပါကဲအချိုးပဲထားလိုက်ပါတော့ဗျာအချိုးပဲထားလိုက်ပါတော့အင်းအဘပြောလိုက်ရင်အချိုးပဲထားလိုက်ပါတော့အချိုးပဲထားလိုက်ပါတော့နဲ့တခါတခါသကြားများတိုင်းသမီးပဲစုခံရရဲ့နင်းတော့ငါမနိုင်တော့ဘူးမနိုင်ရင်လေးမချင်းနဲ့ပေါ့တော်ပါတော့တော်ပါတော့ကြာရင်ငါယူလိုက်မယ်အဘယူရင်သမီးကထမပြောနဲ့မလွယ်ပါလားနော်ကဲနားထောင်ဦးသမီးအိမ်တော်ကြီးကိစ္စအတွက်ရင်းသားကနေခင်မုန်းတော့အလိုရှိတယ်လို့ကြော်ညာခဲ့တာဘယ်သူမှလည်းလာမလျှောက်ကြဘူးဟာလာလျှောက်ချင်းလဲကြော်ညာတဲ့ကအဖရဲ့စီကန့်ချက်ကတော်တော်
ตมียะยูบอบงเนบงไทบงเปียวบงนี่ญีปิ๊ดล่ําปีมาเตจาเดทีละซอตมีไม่อยู่หรอกอึตมีอซาอภัยไล่ไปล่ะยิมาผิดโลกอฮะอภะก็แลอะเตจีบีชวยญุญญาติซอโลเลอากูหลองเตี่ยวกะมาไม่ရှိบูดิโดตมียะชีเอตั่วตมีเนอศีเปียแมหลูญูยะบูอภะมาก็แลกูเตียชีเตเดมะล่ะขณะลีตอกมองตมียะအဖမျက်စီနှလုံးမပိတ်ခင်တမိကလေးကိုလှလှပါပါမြင်ကြည့်နေကွယ်ဒါကလွယ်ပါတယ်အဖရေအဖမျက်စီနှလုံးမပိတ်ခင်တမိကိုလှလှပါပါမြင်ရနေဟုတ်လားအေးအေးအင်းဒီလိုဆိုရင်အဖမအိတ်ခင်တမိတနခါလေးပြီလာကြပါလေတဲပေါ်တာအာဂျီနိုမိုတိုဘာဘလဲနေရောလို့ဂျိုအာဂျီနိုမိုတိုဘာဘလဲနေရောလို့ဂျိုမျက်နာလဲချိုးအားလဲဘိုဒီကိုကိုလူပြောမိမရဖို့ဤတော်တကိုဒီကိုကိုလူပြောမိမရဖို့ဤတော်တကိုသွားတော့မယ်ဆိုသွားတော့မယ်ဖြူသွားတော့မယ်ဆိုအဖို့သွားတော့မယ်ဖြူဘာလို့လို့နဲ့လမ်းလာလိုက်တာအဝတ်တွေတော့အတော်ချောက်နေပြီအဲလိမ့်စာရတော့ဒီအိမ်မဲအမဲခြံဝမှာလဲစိုက်မှုတစ်ခုဆွဲထားပါလားကြိုက်တတ်သည်စာမတူတဲ့ဩဥစာမတူနေအိမ်ကိုအဲခွေးကြိုက်တတ်သည်လို့ရေးထားတာပဲဩပတ်စံရှိတဲ့လူများခွေးကလေးတောင်နိုင်အောင်မထိန်နိုင်ကြဘူးနော်ခြံထဲမှာလဲအဖိုးကြီးတယောက်ပဲခေါ်ကြည့်ဦးမဒီမဲဦးမင်းဦးမင်းကြိုက်တတ်ပါသလားခမညာဟေးဘာကြိုက်တတ်လဲကွာငါနာမဲဦးမင်းမဟုတ်ဘူးစာမတူอ๋อชูชูရှိပါသလားလို့မင်းကရှိရွယ်ချင်းနှုတ်မပြတ်သေးဘူးလားဒီမှာชูชูတော့မရှိဘူးနှုတ်မှောင်ပဲရှိတယ်ဟိอ๋อชูชูဆိုတာကသတင်းစာမှာပါတဲ့ကြော်ညာရှင်ကိုပြောတာပါခင်ဗျာโอ้ငါသမီးလားငါသမီးလားမဟုတ်ဘူးလေชูชูပါအဲ့လေငါသမီးနာမည်အချိုးပါကွာမင်းကကြော်ညာအတွက်လာလျှောက်တာထင်တယ်ဟုတ်ကဲ့ခင်ဗျာဒါနဲ့စကားမစားမင်းအရက်တို့ပါလို့ကြိုက်လိုက်လှဲ့တော့မကြည့်ချင်ပါဘူးခင်ဗျာဘာဖြစ်လို့တော့ကွာညင်ရင်တောက်မိမှာဆိုလို့ပါကြိုက်ပြီဒါနဲ့နာမည်နာမည်ဟုတ်ကဲ့နှကောင်းပိတ်ထားပါတယ်မင်းနာမည်မင်းဒါကွာအော်မင်းနာမည်ကပြမတားတဲ့တေမင်းဘိုးကြီးကျွန်တော်ဘိုးကြီးဟာဥပါလေတော်တော်ကြက်နေမှာကိုရှင်နာစီလေးစိန်ပေးပါလားခင်ဗျာမင်းရဲ့အမည်နာမမင်းဒါအော်ကျွန်တော်ရဲ့အမည်နာမလားအေးစကထာလေးနဲ့ပြောမှာဖြစ်မှာခင်ဗျာကဲကဲစူတန်းပါဦးဗျာစပယ်ဖူးစာဇီယောင်မှာတဲ့အင်းအတိတ်ဘယ်ကစပယ်ဖူးစာတော့မငုံလားငုံတာပေါ့ဇီယောင်မှာကျွန်တော်လည်းမမွေရဘူးလားတဲ့လေเอ้งงมวยมวยม่งแน่ล่ะพอดาเด้กาวกว่าเอ้ท่านเนี่ยมีจ้ามาเยอะก็ไล่ตอกไล่อะเล่นมาพูดว่าล่ะครับเนี่ยฮะเบรงงารู้ฉิงวนฉิงน้องอ่ะบาตอรอทุจาเด้ตะเงินเว้ยโอ้ซ้อซ้อก็มีล้ําบ่อมาตะชิ้นสุดันจ้าไล่บาอนุปัญญาเป้มามินวาทนาปาเด้ทีนี้อ๋อจนอนุปัญญาเป้มาอโซอหมုတ်อติอกะ4မျိုးยาบาล่ะครับเนี่ยแกๆပြောตําบ่เนี่ยอโซมาธรรมสัจจาสุดัดเด้အမုံမှာမီးပြောင်မုတ်ကြပါတယ်ခင်ဗျာကြိတ်လိုက်ကွာအဲအတီးမှာတော့လဲလဲပါပါကြီးစီတိတတ်တယ်လေလဲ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 အကမှာတော့လေစပယ်ရှယ်ပဲချင်မိုင်မိုင်ချိုးချိုးချင်မိုင်ချိုးချိုးအော်အဲအဲမင်းအရေးချင်းနေတော့အားလုံးကြိုက်သွားပါပြီကွာအဲဒီတော့ပေးစားတော့မယ်ဒါပေမဲ့ငါသမီးနဲ့တော့မဟုတ်ဘူးဟမ်ဒါပေမဲ့ဘသူနဲ့လဲခင်ဗျာအမနဲ့အမနဲ့ပေးလိုက်ပါတော့ဗျာအောင်မေသေးရှင်စီစီတွေ့ရေးပေါ်ဆိုတာလိုပဲကျမနာမည်ကတော့ဆရာစာနဲ့ရှင်အေးလေရောင်းလို့မေတ္တာစာနဲ့ရှင်တချို့ကလည်းပဲနာမည်ကြားတာနဲ့ကျမကိုကြောက်ကြတယ်ရှင်ကြောက်မယ်ဆိုလည်းကြောက်ထိုက်တယ်ရှင်ကျမကတေးရမ်းတာကိုအင်းကိုလင်ကိုတောင်းမှညားတဲ့နေ့ကစပြီးတပြန်စီရိုက်နေရတာပဲရှင်ညိုတဲ့ကခေါ်ကြတယ်မိမယာကြီးမိမယာကြီးအခုတော့မရမ်းပါဘူးရှင်စိတ်ကိုရှည်ရှည်ထားပါတယ်ရှင်စိတ်ကိုရှည်ကြည့်မှသာရမ်းနေသကိုသမီးစိတ်သမီးစိတ်ရှင်သမီးလေးတယောက်ရလို့သို့တော့သမီးခေါ်စားရအောင်သမီးရေသမီးရဲ့ရှင်အမေဟဲ့ဘာလုပ်နေတို့အမေသမီးဖျားသွားမလို့ကြက်ကိုပြုတ်ပြီးတနခါလိမ့်နေတယ်အမေတဲမိုက်တာကိုကုသိုလ်တပည့်ငရဲတပိတ်သာဆိုသလိုပဲ
พยาจาတော့ဖတ်ရအောင်ချစ်တော်မယ်ဆိုတဲ့ဝတ္ထုလေးပါယူခဲ့အေးဒါတော့ပါတာပေါ့လက်ကားမေးရဲ့အဲ့ဒါညီမေးစရာရှိလို့ဘာမေးမလို့တော့မေးရဲ့ဟာမနေ့ကတယောကြီးတကီကြီးနဲ့လာတာဘယ်ကအကောင်တော့အမေသမီးဘယ်သိမတော့မေးရဲ့ညီကြီးသားမဟုတ်ဘူးလားကြီးသားမထားပါဘူးမေးအေးကြီးသားမထားဘူးမထားဘူးနဲ့တနေ့ကျညီဟာပေါ်လာရင်တော့ငါလုံမတော့ရိုက်မတော့ပြောပါမေးအေးရိုက်မညီအခန်းထဲဝင်ဟုတ်တယ်မေးဟိုကောင်လာရင်ငါနဲ့တိတ်မေးတွေ့မယ်ပြောပါမေးအိတ်မယ်မေးအိတ်ဟုတ်ကဲ့ဟုတ်ကဲ့ကျွန်တော်ကတော့ကျွန်တော်ကိုခင်ဗျကျွန်တော်တို့အမေကတော့အောက်ကရန်ကုန်သူကိုခင်ဗျအဖေကတော့အထက်ကမန္တလေးသားတို့ချင်းအကြောင်းပါတော့လင်မယားဖြစ်ပါရောခင်ဗျာလင်မယားဖြစ်တော့ဘာလုပ်တုံးလို့ဆိုတော့တိတဲ့အတိုင်းပေါ့လေခင်ဗျာကုံတယ်ဘာကုံလဲဆိုတော့တနတ်ဖက်အဲ့ဒီဖက်အလုပ်လုပ်လိုက်တာများမကြမီကျွန်တော်မွေးတာပဲကျွန်တော်မွေးတော့သားလေးတယောက်ဆိုတော့တဲချစ်တာကိုတပူတစ်ချောင်းပြုတ်အောင်မရိုက်ဘူးမိဘကဒီလောက်ချစ်တော့သားလုပ်တဲ့သူကအလိုက်ပြရတယ်နေဝင်တယ်ဆိုရင်သောကြီးအိတ်တာပဲတခါတလေများနိုးရဲ့သားနဲ့ပေပြီးတော့အိတ်နေသေးဒီလိုအလိုက်ကြည့်တဲ့သားဆိုတော့မိဘကသားချစ်တာပေါ့ငါသားမင်းကြီးလာပြီကိုဟာကိုကြီးအောင်နဲ့ပြီးတော့ကျွန်တော်အောက်ငုံကြည့်လိုက်တော့ကိုကြီးမှန်းပြီးရတာကိုအောက်ကငဲတဲ့ကလေးတွေစီတော့ကိုကြီးမှန်းပြီးရတာပေါ့ဒါနဲ့ဖေဖေကျွန်တော်ကြောက်နေမယ်အိမ်ကနွားတွေလည်းပိန်လာပြီဟဲ့ကောင်လေးစားတအောင်ကြောက်နေမယ်လို့ပြောရတယ်ဒါနဲ့ကျွန်တော်ဖုန်းကြီးကြောက်နေလိုက်တယ်ဖုန်းကြီးကြောက်နေလိုက်တာ3လလောက်ရှိတော့ကိုကျွန်တော်သမုန်းကြီးကုန်တာပဲသမုံကြီးကုံတော့နောက်ကြောက်သမုံနဲ့ချထားဝယ်ရသေးတယ်။အတွေ့အချက်တွေ့ဖို့ကိုခင်ဗျာအတွေ့အချက်တော့နားလည်ပါတယ်ပဲ106ချက်တမမတ်တရားကြသိလူတရားမူးတရားတယ်လေဟုတ်ပါဦးမူးတရားငွေအဝက်အတွေ့အချက်နားလည်တော့နှစ်နှစ်လောက်ကြာတော့သာသင်းဒါသရာပေါက်တာပဲသရာပေါက်တော့ချိုးရိုးတွေကပြဲကုန်တော့သင်္ကန်းကျုပ်လည်းသိရသေးတာကိုဗျာသုံးနှစ်လောက်ကြာတော့ဘုန်းကြီးမိဗုဒ္ဓရောက်တယ်အလေသင်းကြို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 ရောက်တော့နောက်ဗမာသားတော်တော်တတ်တော့အင်္ဂလိပ်ကြောင်ပြောင်းနေတယ်အင်္ဂလိပ်ကြောင်ရောက်တော့ဝင်ဝင်လေးတန်းရောက်တာပဲလေးတန်းကြတော့နောက်မုတ်ဆိုးကမလိုက်ခဲနဲ့အမေမုတ်ဆိုးနဲ့မုတ်ဆိုးမရမထိုင်နိုင်ဘူးခင်ဗျာဘောက်လိုတော့ဆိုတော့မုတ်ကိုကဆိုးနေတာကိုအောက်မေသေးခင်ဗျာအငိမ့်နှမစင်ညွန့်ခင်မင်းနဲ့ကျွန်တော်နဲ့ချစ်ခင်စုံမဲ့လို့ဒီကနေ့ချိန်ထားတာမိုးများရွာမလားမပြောတာဘူးအိမ်ကဖားသားကြီးကလည်းမိလိုက်တာအုံးအင်းအုံးအင်းဒီကနေ့တော့တနိုင်မှုသွားမှာပဲသူ့အတွက်ကြောင်းစားလို့လည်းမဝင်ဘူးခင်ဟင်းကလည်းမကောင်းလို့အဲ့လိုဆိုမပြောပါဘူးညာဂျိုးကိုက်လိုက်တာမပြောနဲ့တော့ဒီနေ့တော့ဘာဖြစ်နေဖြစ်နေသွားမှာနေရာကြတော့မှာပဲအလိုလာခဲ့တာရှေ့ကအပြင်တင်ညွန့်ခင်မေတို့အမေအိမ်မဲလှမ်းခေါ်ပြီးတော့ဒီကအတန်ပေးလိုက်အောင်မယ်အလိုအပြင်မက်ကလူတန်ကြတယ်ခင်မောင်စီးမရောက်နေပြီထင်တယ်ဟုတ်ကဲ့ဟုတ်ကဲ့ခင်မောင်စီးရာအမလေးရှင်ရှင်းနေနေတိုင်းဒါအမရဲ့တော့တခါမှမလာဘူးမအားလို့ဗျာမအားလို့မရတော့ရှင်ဩအိမ်ကကြောက်နေရတယ်ဆိုတော့အားမလာရတာဗျာဟုတ်ကဲ့ရှင်ဒါပြင်လေအတူတူထိုင်စကားပြောပါအောင်ခင်ဗျာအမေကြီးရှိရလားခင်မအမေကြီးလားရှိတယ်ရှင်အာဒါပြင်ကျွန်တော်ပြန်တော့မယ်ဗျာအိုးဘာဖြစ်လို့ပြန်လာတော့ရှင်ခင်ဗျာအမေကြီးကခင်ဗျာငွေပြီးတဲ့ကတော်တော်အပေါက်ဆိုးတယ်ဗျာအပြောဆိုးတယ်လို့ပြောစားမှာရှင်ခင်ဗျာအမေကြီးကလည်းအမတန်ပါတယ်နေအောင်ရနေရင်အတိုင်းပဲခင်မောင်စီချစ်အောင်ခင်အောင်သနာအောင်ကုသမီးလိုချင်ရင်သူ့မအေကိုချော့ရတဲ့ရှင်ဒါဘို့သူ့ဟာပြီးတော့ချော့မပြောကြည့်ရှင်ကျွန်တော်ဝင်တော့မယ်နော်သွားကဲဝင်တော့မယ်လက်ပဲဗျာပေါက်ပါလေအမိုက်တွေရှုပ်လိုက်တာမွေးသမီးရင်ဂုံနေတော့ထူပါတယ်ကျေးဇူးရင်မင်းမင်းခင်ဗျအော်ဘာကြီးကပဲကတော့ကဲကျွန်တော်ပြန်တော့မယ်ခင်ဗျာကျွန်တော်ပြန်တော့မယ်အော်ဘာဖြစ်လို့တုံးကွယ်စိတ်တူလိုက်တာဈေးဦးမပေါက်သေးဘူးမပြန်ပါနဲ့ဘာကြီးမပါဘူးဗျာကျွန်တော်တယောက်တည်းရဲ့အော်ဘာကြီးမပါဘူးလားဟုတ်ကဲ့မျက်စိကမှုံလို့ဟေးအမဲအဖိုးလေးပါပဲပဲညာအဖိုးလေးမပါပါဘူးဗျာကျွန်တော်တယောက်တည်းပါအော်မဲတယောက်တည်းလားဟုတ်ကဲ့ဘာကိစ္စလာတာတို့အော်မပြောမပြီးမတီးမမီဆိုတာလို့မဲမဲသမီးလေးနဲ့ကျွန်တော်နဲ့ချစ်ခင်ဆုံးမှာနှစ်သက်လို့လာတာပါမဲမဲအော်ငါသမီးကြိုက်လို့လားဟုတ်ကဲ့မင်းနာမည်ကဘယ်နဲ့ခေါ်တယ်လဲကျွန်တော်နာမည်ကတော့ခင်မောင်စီးလို့ခေါ်ပါတယ်ခင်ဗျအော်ခင်မောင်စီးတဲ့လားဟုတ်ကဲ့မင်းဒီမျက်နှာနဲ့ခင်မောင်စီးဘယ်သူကပေးတဲ့နာမည်တုံးဟာကျွန်တော်ခင်ဗျာသူ့အကျိုးပေးနဲ့သူလှတာပေါ့ဗျာခင်ဗျအော်မင်းကဘာလှုပ်စားတယ်လဲကွကျွန်တော်အင်္ဂလိပ်ကြောင်းနေတယ်ခင်ဗျအော်ဘယ်နှတန်းအောင်မလဲ60နဲ့9တန်းအောင်60နဲ့9တန်းမကြဘူးလားဒီပြောတယ်သေခြင်းသို့ဖနက်ကလက်ချီရဲ့ Thank you.
ยัยชาพุทธเอ๋ยยัยพาพุทธตีต้นนันจูเร่มีปอกกันน้ำสัมพยินนอทาพยินเมียกับตะทงดูช่วยจูแท้เวนบีเผาเส้นท้ออ่ะมะลาลุเอ๋ยลูโยสกาเปียวอ่ะมะลาลุตะคาเร่หลั่นเน่ท้อไล่ทาลูมะท้อมีใบท้อมีดาเน่เอ๋หนองจ้อท้อมีดาเน่หลั่นกอกอีเตี่ยวเช่นถั่วลาเก่เด้ทำเองอะไรไม่ซ่าอย่าปองมงเล่ลงเล่เสียจอซ่าพี่ชอบลากันนะวันนี้ก็ฮัตตาตาสิไลบาบีรอเด้ตัวตอนเล็บเสียก็เจ้าเนี่ยกันเนี่ยตัวจีจีดังจ้าอย่าเอ็กันนะจีจีดังเขาลงดังจ้ารอกระโซใจไหมเด้เจ้าเมื่อเด้ทำเองอย่างเห็นอย่างเลี้ยต้องเอาอัปน้าทว่าองค์ไหนเลยพอดูรอเจ้าเข้าเดพอดูรอเจ้าเข้าเดมาดงพี่อ่ะมาดงเจ้าเข้าเนี่ยมันจะมาลาได้อีกจ้ารอจ้าลาไปมาลูกมาลงนี่ดงไอ้แย่เช่นนี่เด้อเขาไม่ได้จีนามองยางาเจ้านำไปเบี้ยวลงกระด้าเอ๊ะกูรอว่ามันนี่อาจจะว่าเจ้าอุจีเปลี่ยวซานี่ไม่ได้ซานี่ก็พอรู้เจ้ามาจีดายามันใช่ไหมเรียงฟ้าลาดูโน่ที่หาไปกูรู้ว่าที่เจ้ามาจีเช็ดอยู่ยามเอซูมันได้ทำไมอะรากูพันดันนับยี่นี่ด่าไปแม่ได้แต่สักครั้งมาจากเขาเองอะเจ้าชินดูกูรอเลยกูรอสิ่งนี้ปองทารามไม่ยั่วดีฮ่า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 แม่จะไปยังอยู่ทำไมไม่ลาบัวนั่นนอกจากบาลาฮะโอเคพี่อ่ะทีนี้ไอ้ของสองลาเล็กมาเจนเนี่ยมามาจีเมียละลาเดนี่ละเพื่อนดีเดียมามาเนี่ยไอ้เวลาเราเห็นเป็นแม่กันแม่ไอ้เวลาเห็นเพียงละขันมามาต้องไม่ยังแม่ไอ้เวลาเห็นเพียงอาเจ้าว่างามชีบูรุกเขาไอ้เชี่ยเจ้าว่าพี่โปกาพี่นี่เดียวเนาะฮ่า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 ก็พี่อะไรไม่รู้เอาลูกตั้งใจตั้งนามยันนามนี้ชิคกินสุราเมาเย่ไปกันด้วยอ๋อเจ้าลาเดียเอ๋เดี๋ยวขมยาเลยจะข้ามาเลยมีอุ้มเมาหนามไปดูเขาดูเมาใจเย่มาไล่เลยขมยาจะนอนดูยันนี่เนี่ยเมงกูตีดูจินโลบ้าอ๋อดูจินโลล่ะเอาแกเอ๋ดามีขนาดเท่างาเสียรบยาตัวเช่าเลยอุ้มเขาไปว่าขมยาโอ้พี่อะไปอะไรกันล่ะมาเมาโกโก้เออเอาบังเสียรอเสียรอคุยมาสักเล็กอะไรหรอวะเรื่องอะไรเนี่ยเดี๋ยวกูรอดีไหมลูกแม่ด้าแม่ลูกยาวนี่เด้อพี่อ่ะว่าลูกแม่ด้าแม่ลูกโดนหรือเปล่าโอ้เมื่อกูตีเนี่ยดูยังนี่ลูกโน่เด้อขอร้ามาขอร้ามาอะไรเลยไงโอ้กันเฮ้ยเฮ้ยเฮ้ยเมาเนี่ยยาวยาวอุดรอ๋อพงศ์ยาขอนี่เด้อพงศ์ยาขอนี่เด้อลากันลากันไอ้ที่ไปกันลากันก้าวมาพี่ก้าวมาพี่ลากันด่าละด่าละวุ้ยจีชมีมีเลยสุดละเฮ้ยด่ามาลีด่าง่ายเอาจ้าเฮ้ยดูเสียรอพยาดูเสียรอพยาเสียรอพยาละเอ้ปั่นละว่าเสียรอตะเคียนในวันรวยวันแม่จ้วยมาเลยมาลีด่าด่าเรื่องรู้สิบุญเนาะเฮ้ยเฮ้ยละไงเฮ้ยละไงพยาแบบนั้นแม่ดูยันนี่แม่กูตีลูกสาวกูให้ดูยันนี่แม่กูตีนอกท่าบ่าวพยาที่วิ่งก็ชอบท่าพยาสิโอ้มาดูว่าที่วิ่งมาพยาทำไมมาซ่าด่ากันเลยเนี่ยตรงเนี้ยสีบาบีพยาถ้าจะวันนี้ก็ฮัตตาตาสิโลเสียรอพยาเจ้าก็สงยังกุญยังเลยไปว่าพยาไม่เลยพยาไอ้พอดูดอพยาแบบนั้นดูยันนี่ไม่เลยมากระแม่งว่าที่ดูยันนี่มาปาร์ตี้เจ้าก็สงยังกุญยังลาก็ซ่าเด็ดกระด้งซ่าไปฮะไม่เลยอากูบ้ามาลูล่ะลูเด้เฮ้อังาเตดีมาสุกุญญาบิครับเอ้าพะยาไปน่ะแล้วเมื่อจ๊ะพะยาตะบี้ดอซาล้นลูกบ่าแม่มาซ่าอะกะ3แห่4แห่เจ๊มางามาซ่าอะ49แห่ก็ลูกโกอู้วิซายะเล็ดเปี้ยลูกแกแม่มาตั้วบ่ลูกตั้วมาละตะคนแน่เปียวเจ๊มาพะยาบ้ามามาจังล่ะบ้ามามาจังมุกะแม่ซ่าบุเจ๊มาพะยาต่ายจ้าแท้กะงาเปียวซี้เล่ดอไปบ่าวพะยาอะแม่เล่ลุบ่ลุบ่ะนะกว่าเดี๋ยวซ่าพ้อสุดอแท้กะผ่องสุดซ่าดอบ่ชี้บ่าวตัวပြောတာရဲ့သူကသူဖိထိုင်တာလို့ပြီးထွက်နေတယ်။ကျမဖယားဘာမှဆွန်းတော့ကိုနုံမကြနာဖြစ်ရင်ကိုတော့ခေါင်းရင်းကရှောက်သီးလေးတက်တော့နေပါဘူး။ဟုတ်ပါဘူးလေ။ကိုတင်းနေပါဗျာ။ကိုတင်းနေပါဗျာ။โอ้กูเดินอยู่อ่ะเวลียาบาผิดจ้ะเฮ้ยกองดีๆโหนำแม่แท้ไม่เปล่าบาเน่นำแม่เปล่าไอ้ชี้โกรอปาอยู่ล่ะวะกัว
เอ็งมาเฟียนั่นมีอะไรเด็ดดามบุล่ะมีอะไรบ้างวะเฮ้ยอ๋อนั่นมีอะไรสิเลยมาเป็นยังไงบ้างเฟียชาวดีเลยจะลงมาเลยมาเลยโอ้โหโหดินดีบ้างมาเลยโหดินดีบ้างมาเลยโหดินดีบ้างมาเลยเด็กเอาไปไม่เอาไปเลยไม่เอาไม่เอาละเมย์เอ็งมาเฟียถ้านั่นมีอะไรเด็ดดามบุล่ะเฟียโอ้ป้าบุว่านั่นแม่แท้ไม่เอาไปเนี่ยอ๋อนั่นแม่ไม่แท้เอาบุล่ะเอ็งมาเฟียโหดินดีเลยแท้มีบ้างโอ้โหโหดินนี่หลุดอยู่แล้วบ้างหลุดแต่เนี่ยล่ะดูเตนากองเนี่ยงาชาวบี้หลุดอยู่แล้วมาโลกูหากูပြောได้ชาวบี้တော့มาแต่ตุนยาပြောได้ชาวบี้တော့แต่ยาล่ะเอ๊ะเอ้าให้กองบ้างจ้ะพะยาไก่ตะบ้อสิมันซ้ากินตะบ้อสุซ้าอเปิมาบะนุกละหม่มပြောกินเหนียวกว่าตะบ้อสิเต็มมาพะยาเต็มมาพะยางาให้หยอกจ้ะมะตะทองกะตะกองบัวเทียนช้าผู้หล่านยรณาเนี่ยเมียมาจาตะเมนท้อไล่มาอฉิญโยปยกย่อเลยเฮ้เออชาวตี้တော့ဖြင့်ရပြီတဲ့ငါစားကြည့်အောင်ပါပဲအမေတဲကောက်ပါလားသူတို့ခြုံမမသိသေးဘူးသို့တော်ဆရာတော်ဖခင်ငါကတ်လေအောင်ပါပဲဆရာတော်ဖခင်ဆရာတော်ဖခင်အမောက်ပြမပြန်သေးဘူးလားမင်းမပြန်သေးဘူးဖခင်ဟောပါတော့ကွာတော်ရကိုဘယ်နာတော့ဟောတပည့်တော်ခူလာတဲ့ရှောက်သီးစားကြည့်သားမှာဖခင်အမလေးမစားပြရတဲ့ကွာသွားပါနည်းနည်းလေးမြည်အောင်ပါဗျာမမြည်ဘူးမမြည်ဘူးอ๋อมามีโลชิยังกูတော့หลั่นแน่ทိုးไล่มาอําเลงาหลั่นแน่တော့บ่รู้กว่านะว้ามามีแต่มีโซมีบ่มากว่าแต่ญูเล่เนี่ยต่อยုံไงเพียแน่ๆต่อบ่เนาะเต็มมาเพียเป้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 บ่แน่တော့เพียอําหมอกจ๋าเพียเฮ้ตึดๆๆๆๆๆอ๋อแต่เนี่ยก้าวมันตีตัวอําหมอกจ๋าเพียตึดๆๆๆย่อๆๆโหเป้เป้ๆดอดๆๆเป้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 ดอดๆๆที่นล้องอ่ะอุตุดอบ่อําเลเล่เอ้บ่ตุดอบ่ตุดอရှင်อําเลเล่ห่าวเพียลุบเปียมดิก้าวมาอ๋อเดี๋ยวชาวนี้ซะจะมาโชว์จะล้นน่ะเว้ยถูกล่ะนี่แล้วกูจะเอาหนูซุมะลีกูဝင်ซ้อมเนี่ยแต่มาแต่ว่าเออซะซะมาอแม่แต่โชว์ป่ะล่ะพะยะไอ้โชว์แล้วซุโชว์ดิบิวเอามาแต่ซ้วยซะดิเนี่ยปี้ส่งในไงบาล่ะเอ๊ะมันมาพะยะไอ้กันน่ะดิกองอ่ะตันญูแยกตะกัดจี้หมอบูตันญีเนี่ยตันญีเนี่ยหลูหมอบูตันญีเนี่ยหลูหมอบูนะฟูเยเนี่ยดูเยจิได้တော့ไอ้กันน่ะดิกองอ่ะคว้ยขึ้นมากองนี่ขึ้นมากองมึงไม่ขึ้นมากองโอเคดิโดกางัดตูมาจองบิวเนี่ยดีกองเนี่ยช่อไปซะให้ไม่กล้ามูล่ะอืมพุ่งนี่อ่ะกูတော့อ๋องเลยลงออกมาสุดแล้วกามายาก็ตาธนาพี่เสียแล้วดาวมาจี้บัวอ่ะจี้บัวจองกดอ่ะวนตันนุตู้จี้อ่ะดาแลไม่หุล้วยย่อทีนี้ว่าตู้อภีเนี่ยตู้อเมเนี่ยมวยดาทีเนี่ยดาบัวเฮ้ยไงพะยาแกหมองจำแม่ๆแบแบมาตั้วเนี่ยတော့งาเสียผิวอุ้ยมาไม่สร้างอ่ะแม่ดีเสียผิวอุ้ยมาสร้างอ่ะมะล่ะพะยาเอ้ยยาสีมิ้วงาบ้าล่ะเห็นเพชรซิโลยิไม่สร้างจับไปแล้วပြောไม่ตะบ้อสิใส่ชาบาพะยาใส่ชาบาพะยาพ่อสุรพะยาจองอยู่สร้างจองสุมามาพะยาอ๋อซ้นพ่อโบเฉิงก็แลณีตองดอดๆหญิ่นตัวบีพ่อพ่อพะยาขออุ้มมาเว้ทําไมพ่อพ่อพะยาพ่อพ่อพะยาหาจองอยู่ล่ะติมะพะยาเว้ยเฉิงหิบละกูจีตาเซนายีหิบาเลยเด้พะยาไม่แต่กำมาเลยกระซ้นดิเฉิงพ่อพี่สาบ่เบลละซ้นบาล่ะบาเด้พะยากะนิ้วสาหลั่นซันโอ้บาเด้พะยาเนื้อซาพ่นซ้นอพ่นละมาโอ้บอกว่าพะยาบาเด้เนี่ยเฉ็ดล่ะโหงาเนงะยะเนี่ยเฉ็ดท่าล่ะบาเด้พะยางาเนงะยะเนี่ยติมะโอ้มันเห็นตะမျိုးซี้ขึ้นเลยบ่งะชี้เนี่ยเลยงะชี้เนี่ยกอกโยเนี่ยเฉ็ดท่าล่ะตะขวดมาพะยาแกเนี่ยพ่อมางะชี้เนี่ยกอกโยเนี่ยโหพี่ดอกก็วีดอกโยเนี่ยตะมาโยเนี่ยหิ้นโยเลยตะขวดบาเด้พะยาอะล่ะฉิซุกี้ขึ้นเลยมั้ยพ้นไปบ่พะยาพ้นไปพ้นอยู่ดอกบ่บาบาเลยโหพ้นอยู่ดอกบ่ล่ะพ้นอยู่ดอกบ่พะยาจอกวินีบาเด้พะยาพะยาจอกวินีเนี่ยง่าจะดอกพะยาจอกวินีอ่ะต้ากินมานานๆมินนี่อุ๊ดทาอ่ะจังบิวเปียบี้ก็เปียบี้ก็กะจังวะไม่กောက်ขึ้นมุพะยาเปียบี้ง่าตกขึ้นแลอะยังไม่ยาบ่มาตะญิ้วแห่ป้าล่ะเด้พะยาไม่ตะญิ้วแห่นานๆง่าบ่ตกขึ้นมุตั้วละมาตกขึ้นมุพะยาจี้ม้าไล่ตาขี้ตาแน่พุ่งไปเปียบี้ก็กောက်ขึ้นกะบุล่ะกောက်มุพะยาบ่กောက်นี่ย้ายมาพ้นตกไปซะฮะอะมะดุ๊กซวยบาสุดาดุ๊กล่ะซวยโอ้สยาดอพะยาก็เตยตี้กောက်ขั้นมันเตยตี้ตั้วกောက်มาเว้ยเลยပြောยังสู้ยังชั้นเนี่ยยောက်ล่ะบีเฮ้เตยเป็นออกก็บดุแลอะมะเล่ชินล่านดาดอเน่ดีเป็นออกเดียวแท้งาลุ้มแม่ลาหะโดบาลุ้มแม่ลาหะโดบอกบาရှင်อ๋อเน่บาลุ้มแม่ลาหะโดฮะเสียรบยาเปียติกောက်ไคลุลาดาบาရှင်ดีเป็นกูงาไซเน่เน่มะเปี้เน่ช้ำมาไปบาရှင်จมพ้องนี่ดูมาบาเน่ช้ำมาไปไล่ยังงาไก่ท่าดาละกาผิดดอนบอชิ่ละแท้กะบาจี้แลရှင်เฮ้หลานเฮ้หลานโอ้เช็ดกะเช็ดกะเน่ရှင်มะเช็ดบาเน่งาเสียวนโลตบอท่าบาโอ้เสียวนโลตบอกาวเนี่ยပြောပါเอ้เสียวนโลตบอกาวเนี่ยเฮ้ตะเงินมาရှင်မင်းနာမည်ဘယ်လိုခေါ်လဲကျမနာမည်လားเอ้ဂျောင်မြူတဲ့ရှင်ဩဂျောင်နဲ့ဖြူနေတာလားကျမတော့ပြောတာရှင်နာမည်ကတော့ရှင်ငါနာမည်ကတော့ကြံရစ်တဲ့ဩကြံကြီးကရစ်ထားလို့လားเอ้ဟေးကြံကြီးရစ်ထားသလိုပဲတะเงินမာရ
င်မင်းငါမြင်းမြင်းချင်းမြင့်ချင်အောင်ချက်တယ်ကွယ်အော်ချစ်ခင်ဆုံးမတ်တယ်ပြောပါအေးချစ်ခင်ဆုံးမတ်တယ်နာမြကလာကာဖီတဲ့ပန်ကြသနာပါစီဆိုပါရှင်အေးအပန်ကြသနာပါစီဆိုလို့မင်းကိုချစ်တယ်ကွယ်ကျမကိုချစ်တယ်လားအေးချစ်လို့ရှင်ရှင်ကျမဖုန်းဖုန်းဖရလာလျှောက်ပါရှင်ကျမကြိုက်ပါမယ်ရှင်ကောင်းပြီဆရာတော်ဖရငါသွားလျှောက်ထားမယ်မလေးဆရာတော်ဖရဆရာတော်ဖရဘာဖြစ်လာတော့ဘာဖြစ်လာတော့ဟာမလေးတပည့်တော်ရှင်းလာကြီးရဲ့ဖရအောင်ငိုလို့ဘာဖြစ်လို့တော့ကောင်းပါလေးတယောက်တပည့်တော်လက်ကိုအတင်းဆွဲပြီးတော့ပလက်ကာယပြူပါတယ်ဖရအောင်မလေးအဲ့ဒီကောင်မလေးကငါဒူမာဟာအောင်မလေးဒါပြန်ဝင်းသာလိုက်တာဖရဘယ်လိုဘယ်လိုဟိုမှာဖခင်ဟာရောက်မြူဖခင်လာသာဟိုကောင်လေးနေလက်ဆွဲပြီးဖခင်နားရောက်လောက်တော့ကိုတော့စဉ်းစားကြည့်ပါဖခင်တပည့်တော်ကမင်းကလေးပါဖခင်မစဉ်းစားစရာလိုငါအမျိုးတားငါသိတယ်အဲလာခဲ့လာခဲ့လာခဲ့ကျင်းပါဖခင်နင်ဟိုကောင်လေးကိုနင်မကြိုက်ဘူးလားကြိုက်တာပြောတာအိုးဘယ်လာမှမသိဘယ်ကမှမသိဖုံဖုံရဲ့မကြိုက်ဘူးလားယူမှာပေါ့ကြိုက်တာပေါ့အတော်ပြောအောင်ပါပါလားကတည်းလက်ထမယ်လာလာလာတပည့်တော်အပေါ်ကနေမှာဗျာတပည့်တော်အပေါ်ကနေမှာအဲမိုးခေါမဲခင်တပည့်တော်အပေါ်ကနေမှာဥစ္စာလို့ပါပေးဟဲ့လက်ကျောင်းဆရာတော်ကျောင်းမင်္ဂလာဆောင်လို့တော်ပါမလားဖခင်ဟုတ်လို့တော့ဟိုကျောင်းဖုန်းကြီးကျောင်းဆိုတာမင်္ဂလာဆောင်တော်တာမဟုတ်ဘူးဟောဒါကောင်းစစ်ကျောင်းဟောဆိုမကျောင်းလားကျောင်းဟောဆိုကြိုင်ဒါမင်းကျောင်းမယ်မင်္ဂလာဆောင်ဘာမွေးဖို့လိုတယ်ဖခင်ပြို့မွေးဖို့တော့မခက်ပါဘူးကွာသာတို့ငရုပ်ကြီးနဲ့ထုံကျွေးမယ်ကွယ်အဲ့မိကရှလပါရေးတိုက်လို့မကောင်းပါဘူး။အကောင်းလားကဲကဲလာကြလားလက်ပေးလက်ပေးလက်ပေး။ကျမပါဗျာ။ငါဆိုလို့ဆိုရ။ဆိုပါဗျာ။ရွှေပဒေသာမြေကပောက်စီသေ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 ာ။မောင်တော်နမတော်ဆက်တော်ခေါ်သည်ဤတော်ဖင်းကထွက်စီသော။အဲတုတ်တယောက်တည်းကွက်စိဟောရတော့မှာပဲမောင်ဒဆန်လဲကျောင်းကခူစင်းငှားပြီးတော့ပေါင်လို့အဲ့ဒါကကဖန်းထားတယ်နမောတတဘဂဝတော်အရဟတော်သမ္မာသမ္ဗုဒ္ဓတာဗုဒ္ဓတာခုနေဟိအရဟံအစဘဂဝါအဆုံးကိုပါတော်ကုံတော်တို့နဲ့ပြည့်စုံတော်မူသောတပညုတမြတ်စွာဘုရားမြတ်စွာဘုရားကုရမြတ်ကြီးလက်စုံမိုး၍ရှ िख ုပ်ပူဇော်ဖူးမြော်မန်လေးရောကတော့ပါဤအရှင်ဘုရားဘုရားရှ िख ုရှိလို့ချီးကျင်းတာသတိပြတိနှယရှိကြမှာဇာယီအခြေကစီကံအထွက်ကဌိနာအဆက်အစင်းလာပြကြမှာပညာရှိကနာမန်ပညာသနောစာဓမ္မခံဘဂဝါဟောအထွက်ကစာပြောတဲ့အခြေကတစိတ်မကြံယူမှာဘူးဓမ္မခံအရင်အဟုတ်တက်ကြမှာပုဂ္ဂလတဲ့ပညာတဲ့ဇာပညာလောကပညာမနောဟရိယအတွင်းတက်ကြမှာအတွင်းအပြဆိုတာကယုတ်ပရိယနှုတ်ပရိယအဟုတ်တိလွယ်ကြဘူးကပြုတ်ပတ်တဲ့ကာယနဲ့စာညာနဲ့ဘဂဝါအရဟံကဏအရာတိကြမတရားပါဠိရှိချင်အရာအပြည့်အချက်နဲ့နှစ်တန်ပိုက်ပြီးတော့ထံကတိုင်းပညာတာကဂရုတဲ့လဟုတဲ့ဘဟုတဲ့သုတ္တရဲ့သံဘူရဲ့သမ္မာအာရိရဲ့အာဒာလေချောနာနုနုမဟောချင်တာဒီအာဒီတဲ့အာဒာဌာနီနဲ့ဌာနလာရမပြိတ္တတို့ကသောတာမွေးတဲ့အာဟုဩဝါပေတစိတ်ခပ်ပြီးလင်အပိတ်အပြာတမ္ဖပလာမပါတဲ့စကားစီးတဆရာဝါယောသမားကစာပြောတကားဖွင့်ဆိုဥက္ကသတိရေလေးတစ်ခွက်မကြပါဗျာရေတော့မရှိဘူးဗျာ10မိနစ်ပဲရှိတော့ဖောင်းစာမလေးဦးလေးပေးကုန်ပါဗျာဖိတ်ကုန်ပါဖောင်ပေးသေးများကျွန့်ပိုင်းတာဟေးကြောက်အမကြောက်အမလာအောင်ဘာတုံးမလုံးနဲ့ညာလုံးမဟုတ်ဘူးစကားနှလုံးနှာသုံးမွေရအပါယုံကဲလင်မယားအထင်အရှားအမြင်သာသားတယောက်ကဖွားမြောက်လို့လင်းသေးကခင်းတွဲလို့ခေါ်တာကြောကြီးခိုင်ကရိုင်းလိုက်လေကြောက်အမရေဟေးကြောက်အမတန်းတော့တန်းတော့လင်းခေါ်တာရှင်းတော့လို့မထူတာရိတ်မိပြီရိတ်မိပြီရိတ်မိတော့ပြောင်မြောင်မယ်ပြောင်မြောင်မယ်ဖွင့်ပြောလိုက်တော့မယ်ငါတိဘူးတော့မမနာနဲ့အသားကောက်နေခါကောက်နေခိုးတင်းကောက်နေဒီတင်းကောက်နေသင်းတို့ဟာကာမဂုဏ်လက်တော်ဝက်သားတဲ့အရာဓာရှိသလားကြောက်မရဲ့ဟေးကြောက်မအလူကြောက်နဂါကြီးခေါ်တမရဲ့အပတ်တူပြီးစကားအမျိုးမျိုးပြောလိမ့်မှာပဲမလာပါလင်းနေတီတာမယာနေတရာလင်းခေါ်လာရှင်းတော်လို့မထူးမိတာအပြစ်တော်မတင်ပါနဲ့ကြောက်နဂါကြီးရဲ့ตาရဲ့တမီးရဲ့ဒီဝါရေလောဘတက်ကရဖုံးဝမ်းပြီးတော့ကျမမထူးမိပါတဲ့ခမညာလောဘတက်ကရဖုံးဝမ်းလို့ကျမမထူးမိပါတဲ့ခမညာတန်းတော့
ตันดอตอดอขอรากะจ้องนะกาขอรากะจ้องอมะลบะตะกายะพุ่งล้วนหลุมะทุมิวาเดซอดอเป้ยิงงะเยยอกดอเมจ้องอมะเยจ้องอมะเยอปาตูอปาตูสกาอะมิวมิวเปาะปะเมตีติชาจาตอตะฉินซาโลภะจี้ลุยะเด็ดป่วยปีอัตเตเตราปมาตันนุสันปิ่วลุปะเมตีติชาจาหน้าถองซันจอกมาเยชี้อะแทจอกาหีกอุ้งนี้เดเนอุ้งนี้เวอุ้งนี้เวเดตูกะอุ้งนี้ตะลุงบะลောက်ยောက်มาตงตะมูยောက်มาเดตะมูยောက်มาเด6ปะมะลุกูล่ะไก่ซีอูนาอูอยู่ล่ะบ่อยู่ล่ะบ่อ้าแลนาเยขะญาตะเบ้ไม่อยากบูล่ะมองเยชิปีนเวยะเดฮะ6ปะซูลุตะเบ้ชิเดไก่ๆๆๆๆแม่สีเนี่ยน่ะหมัดตาผอกแต่แล้วผิดกยออาจีอเงินอเลอะล่ะย้วยมณีเนี่ยไม่ผิดชวยผิดก้านอยู่ดอกอยู่ดอกอยู่ดอกตะเบ้สุดอกกูป้าแลป่ายสันเนี่ยไม่ไก่เวียตะลุงเนี่ยย้องหยาจ่าดอกเล็ดลีใส่หยาเดอ้าแลนาเนี่ยใส่ซู้ยินแลคันหาบาดอกมั้ยน่ะป๊าไม่อยากอูล่ะเค้าเนี่ยก้านตันดอกตอดอกซี้เถอะดอกตาผิดดอกเบ้ตวยไล่ยายินคลีตังเงินหมัดเดทินล่ะหึမောင်ဟာယောက်ျားသာဆိုတဲ့မိမလုံနေဖို့ကောင်းတယ်မှန်တဲ့အတိုင်းပါပဲခင်ဗျာမင်းကမငော့နဲ့ငော့တာမဟုတ်ပါဘူးအလိုက်ပြန်ပါတော်တော်ကြက်တဲ့သူပါလားရောင်းနေလို့ပါခင်ဗျာကိုက်တော်တော့ဟောမောင်ဒီလောက်တောင်လောဘကြီးတာယော့ဓမ္မတူဟောအုံမင်ပေါ်မယ်အလကားသာတက်ခုပ်ပြီးယူတော့မောင်ရေစိတ်ဆိုးလို့ပေးတာလားခင်ဗျတရားလို့ပေးတာလားစိတ်ဆိုးလို့ပေးပေးသရားလို့ပေးပေးမောင်ရင်အလကားရတာတာလိုရင်မို့လားနေရကြလိုက်တာလိုချင်လို့လည်းမရမလိုချင်လို့လည်းမနေရသိချင်လို့လည်းမသိရမသိချင်လို့လည်းမနေရပိုက်ဆံမကုန်မဲနဲ့အလကားရတာပါကျွေးမှုမရကျွေးမှုကတောင်းပြောင်းလောက်အောင်ကြိုက်ပြီးဓမ္မတို့ခါထုတ်ပြီးပောင်းနန်းထိုးလို့မို့တယောက်သေးကတက်သွားလိုက်တာတက်ဟေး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 လို့အုံမင်မော်တက်လာလိုက်တာအုံမင်ဇက်နာကြတော့အုံကြီးကလိုချင်တဲ့ဇောနဲ့အုံးလက်ကြီးလက်နှစ်ဖက်နဲ့ဖန်ဆွဲအုံးလက်ကြီးလက်နှစ်ဖက်နဲ့ဖန်ဆွဲပြီးတော့ခြေထောက်နဲ့ချောင်းကအုံမင်ကန်ထားတယ်ကြားတော့ဘာသာကျော်ခြေထောက်ကချော်ပြီးတော့အုံးလက်ကြီးတန်လန်းဆွဲရဲ့ကြီးဖြစ်နေတော့တာဗောအုံးလက်ကြီးတန်လန်းကြီးဆွဲရဲ့ဖြစ်နေတော့မှပြီးတော့မှအဖေကဲပါအမေကဲပါသားကဲပါသမီးကဲပါအုံးမင်လည်းတစ်ခါမှလည်းမတက်ဘူးပဲနဲ့အလကားရတာနဲ့တက်လိုက်ပါတယ်ဒီတက္ကရာအတက္ကရာကိုနဲ့ကွာရကြီးရဲ့လို့ตันดะดาดาเนี่ยพังคากะงูนี่ดงโหตะก้อตาหลอกกว่าเนี่ยสินอู้ซี้กะสินอู้ซี้อะลุกะเส่ญิลุสินจอกก้มหมอกะชุนญีทันปี้รอญีนี่ดงสินจอกก้มหมอกะชุนญีทันปี้รอญีญูนี่ไล่ทาสินอู้ซี้อะลุกเนี่ยใส่เป็ดบาบิไม่ลุกขึ้นมาวูไอ้งะถั่วลายะมะยากะสิดีลุกปี้กวาลาแกยะเดสินโซราโกตะคินโกตะนี่ต้องมายามุเดอะลุกไม่ฉิโซราลุกอะเดไม่ลุกขึ้นมาวูโลญีญูนี่ดงအုံးလက်ကြီးတန်လန်းဆွဲနေတဲ့သူကဟောလိုက်တာငယ်သားများပါလို့တကယ်ကဲတော်မူကြပါခင်ဗျာလို့အုံးလက်ကြီးတန်လန်းဆွဲနေတဲ့သူကဟောလိုက်တာပြီးတော့ဆင်းဦးကြီးကကြားရောကြားတော့လှမ်းပြီးတော့အဝေးကနေကြည့်တယ်အလိုဟဲမြင်လိုက်တာအုံးလက်ကြီးတန်လန်းဆွဲလို့ငါမကဲသေးပွဲရရှိတော့တယ်သို့တော့ဒီနေ့ကအကွက်ဆိုင်ပြီးလှမ်းနေပြီးမေးလေဥမာပဲဆိုပြီးတော့ဟေးအုံးလက်ကြီးတန်လန်းဆွဲနေတဲ့သူဘာတုံးခမရဘာတုံးခမရမောက်ငိုကဲမယ်ငွေဘယ်လောက်ပေးမတုံးအသည်ပြာတရားယခုပေးပါမယ်နှင်းမနေပါနဲ့တော့ဆင်းဦးစီမင်းရဲ့ခမ်းမြမြကလေးလာခဲ့ပါတော့လို့ပြောလိုက်တော့ဆင်းဦးစီကငွေတရားလိုချင်တဲ့ဇောနဲ့ဆင်းနဲ့ထင်းချွန်းနဲ့နှက်လိုက်တာဆင်းကြီးကနာတော့လက်ပဲခွာဆောင်ချပြီးပြေးတာပဲပြောင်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 နဲ့ပြေးလိုက်တာအုံမင်းအောက်လည်းရောက်ကြောဆင်းနဲ့ထင်းချွန်းနဲ့ချိတ်တဲ့ဆွဲဆင်းကြီးကနာတော့လက်ပဲခွာဆောင်ပြက်ခနဲ့ရရက်တော့ဆင်ကြောကုန်းဘောကထိုင်ရက်တော့မမီပဲကိုမတ်တိုက်ရပြီးတော့အုံလက်ကြီးတန်းလန်းဆွဲနေတဲ့သူခြေတော်နှချောင်းပြက်ခနဲ့ဆိုလဲကင်မိရောခြေတော်နှချောင်းလဲကင်မိရောအောက်ကဆင်းကြီးကလန့်ပြီးထွက်သွားလိုက်တာဟာပါသားကျော်နှစ်ယောက်တွဲလောက်ကြီးဖြစ်နေတော့တာပေါ့နှစ်ယောက်တွဲလောက်ကြီးဖြစ်တော့မှအမလေးကိုကျိုးနေကြပြီဆင်ဦးကြီးရဲ့လုပ်ကစိတ်ပြဲလို့ငွေတရားရမလားလို့ကယ်လိုက်ပါတယ်အပေါ်ကလူကများမညာလို့ဆိုချရင်ငါအရင်ဆုံးပြရတော့မယ်အမလေးပဲနဲ့ကြားမှမလို့အဲတန်နိုင်မှုအပေါ်ကလူကိုသနာအောင်ပြောလိမ့်မှနေရာကြတော့မှာပဲအပေါ်ကလူကြီးဘာတော့တဲတင်းမာလားမောင်ပါအင်းမင်းရှိလို့တင်းနေတောက်စကားမများနဲ့ငါလှုပ်ချလိုက်မလားမလို့မလို့မလို့အမလေးမလုပ်ပါနဲ့မောင်ဟဲ့ညီလိုကိုလိုအောက်မေပါဘယ်ရွှေမျိုးမှမစက်နဲ့မတော်ဘူးယော်ခက်နေပြီအ
ตาไหนบูลูโนอีใจดัดเดอสาลีเนี่ยตู้เลยมาเบ้โลโซบี้ดอไก่ไก่ไก่อบอกลูเยจุ้มแม่ซินอูซีอะลุลุลุยะทาเดงวย150ชิบาเดไอ้นี่งวย150มั่งโหไปบะเมอ้งเลกีตาแมนๆซวยตาไล่ปะหมองเยแกแม่ดูปอบาไล่เมหมองเยลูပြောလိုက်တော့ပြောလိုက်တော့အပေါ်ကလူကဒီလောက်တောင်ပေးမယ်ဆဲဆဲစားစိတ်ကူးတယ်ဘလို့စိတ်ကူးတော့ဆင်းဦးကြီးကပေးတဲ့ငွေ150ရဲ့တဲ့ငါရှိတဲ့ငွေ100ရဲ့တဲ့ရော့ပြီးအထုတ်ကြီးထုတ်လိုက်ရင်ဟောလောက်ကြီးရှိရဲ့လို့ရောင်းထွာလိုက်တာဝုန်းဆိုမရောက်စလုံးပေးပါရောခင်ဗျာမရောက်စလုံးလောဘကြီးတာနဲ့ကြလို့ပေးရောဒါကြောင့်မို့လို့โลภะเยโทสะเยโมหะเยโลภะโทสะโมหะมามานะเตยาพุ่งมามะล่ะสู่มาเพียงอปายีอติอเปงเยมุขะเป็นมะล้วยตะกระเเคันหะบาเดพะยาหอวาสกังสกาปี้ปี้ชาจานาเลจะมาอัคคุเตยาปวามะยังอปายีติอเปงเยจะดาบาเดปุถุเตยาปวามะปี้ทานะตีลาภาวนาปะสายรณะကုသိုလ်တရားလိုက်စားမှသာလင်အသင်္ကတထမြတ်သောနိဗ္ဗာန်ရွှေပြည်မြတ်တို့ရောက်တော်မယ်သင်္ခါယဓမ္မသစ္စာသူတွေဝါပရသူတွေဝါယနေ့လားနှစ်ဖန်လားသင်းမရဲ့ကလေးကထမင်းစားပြီးစောက်နေရလို့ဒါကြောင့်တရားတော်ဒေသနာအပေအချာကလိုက်စားမိုက်မားလာပယ်ရှာကုသိုလ်တရားပွားများပြီးတော်ကိုပညာကလေးနဲ့တင်းကြည့်ကြစမ်းပညာပရမဒုနယတွင်ပညာပြောက်လို့အချေရှာကေတာဆိုတာကလည်းဆောင်းလောမဆိုတာကအမွေသောပနာပေးပြီးတော့ဓမ္မအရှာရမှာဖြင့်နာခါဆိုတာကခြေပြီးလက်ပြီးပြည့်စည်ရဖို့ကဒါနာသွားအရဟံဘုရားဖရာဟောထားတာအရေးအသာအကျော်အယူအချေအလကားအပျော်ဆိုပြီးတော့တမျိုးထင်ကြတာကယူတွင်ရဲ့ချင်းကြီးရဲ့မတတိကြဖို့အညို့နှလုံးအပီအမွေခရီးဝဲနဲ့သဘူချင်းဦးသိန်းဦးမဘယ်သူလှတယ်လို့မာနာမထားကြနဲ့ကာလကမက်ပြင်လားသဘက်တွင်လားတစ်ချက်ဝင်ဖျားရင်ဖြုတ်ခနဲပေတယ်အဲ့ဒီနေရာအယူမှားရင်ဖုတ်တရေတစီကဖြစ်ပြီးတော့အပယ်ကြမှာကြောက်ရတယ်အပယ်ကြမှာကြောက်တာနဲ့တကယ်အလှကညာစကောက်တီတမျိုးညူ၏ဤမာတုကမ္မတွေကအကြည့်ပါလာတော်လဲ။အော်သူတို့တတွေဟာအယောစုဝိပဿနာပါလားလို့သမရအခြေနဲ့ဗျာ။ဒါမှသာလင်ဘဝအတိမြတ်လိုက်မယ်။ဘဝအတိမြတ်ဖို့ဇောမနပီဝင်ပြီးတော့လောကီတွင်အဆောင်အပြားလည်းမတွေ့ပါစေနဲ့။တောမီရှင်ยะหังดาดลิโดโลกรรมทังเตยาเนม่วยเลยอดอมูมิอะจองจนอกั่วสิทธิ์สยาสยาสีกาลาตะมะปริตัตตุธรรมขันธาม้องขะไลปาบริပါလိမ်တော့ခင်ဗျ
แกเคยอุดรกูได้สิล่ะโอเคจั่วบ่เอยจั่วบ่เตี่ยวเนี่ยเตี่ยวเจ้าดีดิเว้ยเอยขะเหมียวเนี่ยจุ๊กเนี่ยหาบ้าดิตระเซนนี่ดงลุไม่ได้ดิล่ะตะเม้แกก็ผิดลาได้ยะเต้เนี่ยอุดรสุดกีตะเนี่ยเบ้กินไหนมามะเลยเอยฮะๆจุ๊กก็เลยตีไล่ไปเลยวาทนาสุดอมตะผัดไหนแกเหมียเว้ยจุ๊กจิเลยตูรอตูญะตาเลิกนี่เดလူပြက်ကဖြစ်လာတဲ့သူတော်ဆိုတော့ယခုတည်းတိုင်အောင်ကြွေးခြင်းနဲ့စိတ်ကရှိသေးတယ်ဗျာ။ဘာဆိုင်လို့တော့ညာအဆူကတာဝါသနာပါရပါမယ်။အော်တတ်တာယုံဆိုတဲ့မင်းသမီးနဲ့ကာတုံးကတထေးတူးနဲ့အောင်ကြွေးပေးဖို့တာသတိရလို့ပါ။ခင်ဗျားတော့ယုံပါတယ်လေ။အိမ်မှာတောင်းမှမြင်းမကြီးမွေးထားသေးတာအောင်ကြွေးတော့မထားပါဘူး။ဘာဆိုင်လို့လဲဗျာ။အောင်ကြွေးလုတ်တဲ့နီးနေပြဇာအုပ်ကဖတ်ကြည့်လို့ရှိပါတယ်။အော်ဒီလိုပါဒီလိုပါကိုယ်တိုင်သွားပြီးတော့မပေးဝင်တဲ့အပြုံများကြတော့ဒီမြင့်မာကြီးစီးသွားတယ်မဟုတ်လားလို့တော်ပါဗျာဓာပြနာထောင်တဲ့ပုံကူတွေကကြားရင်ရှက်စရာတော်ပါပြီတော်ပါပြီဥသူတော်နဲ့ကျုံနဲ့တော့ဒီဝတ်သာဝတ်ပြီးတော့နေကြတယ်စိတ်ကတခြားဖြစ်နေတော့နိဗ္ဗာန်ထင်သားလို့နိဗ္ဗာန်သားကတန်တကားတို့အဖြောက်တို့ယိုရရတဲ့တို့ဆိုတဲ့ပပိန်တိစိတ်တောင်ရောက်နိုင်မှာမဟုတ်ဘူးနိဗ္ဗာန်ဆိုတာတခြားရှားနေရတာမဟုတ်ပါဘူးဗျာပျော်ရနိဗ္ဗာန်မှာဗျာအလိုပျော်အောင်မဲလို့များလုံမလဲဗျာတက်သူတော်နဲ့တက်ရက်သေးဆိုတော့ပျော်ရွှင်လာအောင်ဟာလော့ဂီတလီအိတ်ဒီယာဆက်ကလေး၁၂ပါးယူလိုက်ရင်ပျော်ရွှင်လာမှာပေါ့ဗျာ။အော်အိတ်ဒီယာဆက်၁၂ပါးတယောက်တစ်ပြန်စီကျုပ်ကပဲစလိုက်ပါမယ်ခင်ဗျာ။ယူဆမ်းညာ။လင်သားဖြစ်သူမယငယ်ယူတဆူဆူတကြွကြွမီးရပိန်စဲ။နဖူးစားပဲငန်းငန်းတဲ့ထွက်ရည်လင်းရှာမရပါချင်းခါဖြုံလျက်မုတ်ဆိုးမစဲရှင်နဖူးစာတတ္တဝါနာမရဲ့ကျင်းဖောဝေတွေ့တိုင်းစိတ်ပြဲအပြိုကြီးစဲအယောင်ဝဲပြီပြီအိန္ဒိယရှိမိကောင်းဖခင်ရကန်စီချင်းငင်းဝါပိုင်းအပြောမရရင်လူတိုင်းနဲ့သက်မိမကောင်းစဲဥသူတော်ကဒီလိုလာတော့ကျုပ်ကလည်းဒီလိုရှိပါသေးခင်ဗျာလာကြပါဗျာအင်းကြီးခွာကြလူကိုသားလေလှပါသနာခမြခုံးဝေးတား၍စကားအရာယောက်ကြတဲ့စွာအာနာပြင်းလေရန်ကုန်သူစေကမောက်သမှုစာထတရားနှင့်ပလာတာစိတ်သားနေတိုင်းစကာလာသာနှစ်တဲ့အောင်ွယ်စေอยากจักเลยเย็นๆอวสะสินล้วยเมียนล้วยไม่ติดเด้ไผสเกงาเวหลุเปมิสิทธิ์เอ้อตะเพียเยปูอย่าออนูตะบีลูตะเบอเมจีเสอะกานีสัสสะปุปยปยเนน้อมญะสิ่งบีไส้บกจีเนทีกะปันยองอะยองนินตะกั่วกั่วลินโลจินเนเสสิกระบูเลรีชูเนนยูสไตเปยเอ็กโกกันล้วยกะละทายอปาดอลลาร์ยาเนี่ยชวยทวาตะเล่ๆจောက်เสียอาจีเซเยมวยสุขาเล็กกมวาเนี่ยไนคาลุอยู่งวยเสกกูเนี่ยมูกาตยียีอนามาจีกาปี้ต้งกวยกะซามินทมิเซကရင်ကဗျာတယုတ်ကလားနဲ့စကားပြောရမျက်လုံးကကြာစားစရာတဆိတ်ဆိတ်ငွေပါလိမ့်အငိမ့်ရှေ့ထွက်လက်ထောက်စေရွှေခိုင်းမြတ်မှန်တိုက်ပန်းပန်း၍ကြောက်အင်းကြီးဒီစတုံးကြီးနဲ့ခยีလန်းရှောက်နေတကားရောက်လက်ကောက်တစ်ဖက်ကပိုင်လုံးစေတကလေးတဆဲ့နှစ်ပါးယူတန်ကြကအများလူတွေရှောင်းကွင်းမေလို့မသွေခါကတာမာပြီမြတ်သည်ဆရာပညာတည်အောင်ယခုပြောတာမှန်ပါပေသဗျအောင်ယခုပြောတာဟုတ်ပါပေသဗျအောင်ယခုပြောတာထိပါပေသဗျအောင်လူတွေလူတွေမှတ်ကြလေဟုံးဟုံးယခုယောသမ ्या မြတ်ဘုံညကိုတစမကြအမှန်စေတနာပေးဝေပါသည်အထက်မှလက်ဖက်အောက်မှငပိရှိရှိသမ ्या သုံးဆွဲကြလောခုံနေမော်တော်ကရေနေခွာကလာကြာကြသမ ्या အမယူတော်မူကြပါဗျို့ခေါ်ခဲ့ခေါ်ခဲ့
าสุดงั้นก็ขอแก่ขอแก่ลุลุว่าดาวตาเลตะยะเบยอะมาตาลิกาไอ้ตาลิกาเลง่เปยบาล่ะอ๋อมาม่าอยากจ้าสิล่ะง่าล่ะอยากจ้าสิเดอะเปียวมะบ่ล่ะอะเปียวมะบ่อ๋อมุยาบ่มาอะเปียวน่ะอัลกะอยู่ตัวอยากจ้าสิน่ะมุยาบ่ตาลิกาก็มุยเนจนาก็อยู่ตัวบาล่ะตัวบากะล่ะลูบาวะคนน่ะก็ยารน่ะอยู่น่ะกะเมปัตินะกะเฟเมชอยจินะกะเฟมาอารอมแม่แม่กิเฟมะจอกสินะกะโอเคมาม่าอะมุยสิล่ะง่าอะเมสิเดอะเมอะมุยสิเดมะคัมบ่บาผิดตะเลสูเรมาสูเรสูเรตั๋วบักล่ะงาตั๋วบ่แม่ไอ้ละเปลี่ยนมาเอามาเว้ยซื้อย่องลูกก็เลยไม่กล้ามูโอ้ชิงอเมย์ก็บ่ดูเด้าว่าโวยใจนะฮะโอเคอเมย์เว้ยอตายนี่เปลี่ยนล่ะบ่ล่ะเอ๋ยนี่แหละเนาะซื้อย่องลูกไม่กล้าลูกอเมย์จะมากินเนี่ยซ้อๆไปเปลี่ยนแก่ดิซื้อย่องลูกมาเข้าอยู่ญาก็บาละแก่มาแล้วนี่ดูฮะไอ้ตัวนี้งาในจะเลยอยากจะละซ้อๆก็ลาพี่เนาะเปียเอากันลาพี่แล้วไปตาต้องปูอยู่ซ้อละตากูนี่ก็ละซ้อๆเปลี่ยนล่ะเด้อนี่เราเตยนะเตยว่าอ้าวเตยแล้วจะง่ายพี่เปลี่ยนเลยอ่ะวะดิบะน่ะแหละอเมยบายเลยเนาะจ้าอเมยสกาล่ะอเมยสกาหมดเลยนี่อ่ะไม่รู้สกาเปียวจินน่ะล่ะงาแล้วหลบกินเลยดาพ่ออัตตะกะบลาจีเลยลูกทุกแกต่อมาสิกูว่าแท้3นิดตะแยยย่อจีเลยดาต่อมาตะยาก็แท้3นิดตะแยยย่ออ๋อดีลูกล่ะนี่เนี่ยเปียล่ะลูกเค้ายังไอ้นี่ดาห่มต้อมูลูกต้อโหสิกบ่จ้ะเว้ยเว้ยจ้ามาสิมาเว้ยนี่สิบะหันบ่ายะบะหันเจ้าจังเลยจ้ะมาอมนามาแค่เด้สิงห์อ่ะเงินจ้ะบ่ล่ะเงินจ้ะไปซะมาบ่าลงไปอ่ะมาเลยสิงห์อ่ะจะบ่ต้องโทรจังเลยว่ะไปซะมาไปเสียปัดสันตะบยามาไม่สิจောက်ฉี่ได้หาดิอกงเปียงนี่สิอ่าแม่อกงเปียงน่ะแม่จะจั่วไก่ลูกขึ้นไปเลยมั้ยอ่ะฮะงาอยู่แล้วบ่พอกว่าน่ะจ้ะแล้วบ่าไปซะมากว่าซื้อว่ะสิจ้ะแต่ไม่อยู่แล้วสิงห์ๆเล็กกอกตัวเล็กกอกเบยยောက်ตัวละสุดแม่อ่ะโกกาเล็กกอกมาปองได้บ่รู้ล่ะไก่นกก็สิงห์นกก็ตัวเอตรุไสมาทำไมงอสิทำไมเนาะบลุดีมาเบ้ฮึซวยโจก็ซวยโจก็ซงบีมาปองมุซอพี่รอชิอภัยสีมาดิเบ้แม่น้ําเลยบูโหเบรนซ่าก็หลุမျိုးกว่าอมอาสาเมียนเนซุโลตะเลกก็ลงนี้ตะแทซวาไปยังบ้านซงมายะแม่น้าเอ้ยแม่ไม่ซุละกว่าแม่ตบาชิชิปองมูกวาเมบ่ามาบ่ามาละงาแม่ปองบาซูงาแพยไอเตอะแยซอกเตแม่วงงาซอซอกะกะลุกเตเมียนล้องเตอะแยมู้ปุดอตองยะเหมี่ยวยะเนงายะเนกะงาบาซูดาชิเตดามาปองมูละงาบ่กวาวูลาไลแคอะแยมาไลบูงาบ่กวาวูบ่กวาวูโซบ่กวาวูกวาเมบ่กวาวูเนบูลาไลแคโอ้ชิอะแยลุยฮะบะดูน้องหะเอจมะชิจมะตงวาไซล่ะโอเคชิกวากิตาดูจม้าတော့လင်မရမပေါင်းနိုင်လို့ရှင်မပေါင်းနိုင်အလွယ်သားပဲငါပေါင်းကြောင်ပြန်ပေးကြလေမဟုတ်ပေါင်းကြောင်ကောင်းကြီးမောင်းပေါင်းတာပြောတာမဟုတ်ဘူးဗျာဘာတော့ဟာသမနေထိုးတဲ့ရောက်มาပြောတာဒီလိုပါဖနာဖြူကြီးရဲ့အရလူကြီးရဲ့အရလူကြီးရဲ့ဘုရားကျွန်တော်တို့လင်မရဟာတစ်ထိတ်ဖြတ်ပေးပါလို့ပြောပါခဏဒီလိုဆိုရင်အလွယ်သားကကြီးပါကြသလားကကြီးတယ်မဖြတ်ပါနဲ့မသားတဲ့ငုတ်ကြိုက်ပါญาติย่าน่ะหมอกูสิอะตังไงมาพี้ๆเปียวตาบาเปียวตาดูใช่ชิ้นเบ้บาเปียวตาดีโลดแล้วอลวยตาบี้เนี่ยคุกฉะไล่พี่ตาบ่ก้าวพี่ตาเปียวตาบ่บ่อู้ญาติย่าตนบาเปียวตาดูโลเลยเมียเนี่ยกูตนกูตัวมาบ้างไหนมูเวกว่าตนแก่ๆแซ่ๆเปียวลงไปบาเลยเปียอหมุชาดาบาเปียตนบามาซ้อดาบ่กว่าจริงโลล่ะโหตนนี่คาเปียดิตนประถมเปียวเลยล่ะแลอู้บาครับเนี่ยแท้ๆขวยตา
มึงมาทำไมพี่ว่าเด็กสักการ์เล่ยอู้สุดามึงน้ำมาดีมาสามีพี่ว่าไปเลยพี่ว่าไงฮารุจะมาว่าตุยย้ายป่าเลยสิเฮ้ยก็ไม่ย้ายเดี๋ยวสู้ฉันไม่ย้ายป่าวิ่งย้ายสู้ไปเลยไม่ย้ายป่าวิ่งไปตัวเนี่ยไม่ย้ายแค่กับแพ้ดูว่าพาลูกกูดูฉันเอาดาบมาเดี๋ยวสู้ดาบมาฉันเอาแต่เนี่ยฉันเอามือไปเลยพี่น่าดาวแล้วแต่ฉันเอาการนั่งเดี๋ยวสู้ไปสู้เดี๋ยวจะยิงฮะคุณตานักสู้ไม่นักสู้ไม่หลุนเนี่ยถ้าเจ้าไม่เอาวุฒิแต่แทงโกตะคุ้มเนี่ยกันเนี่ยไอ้บัวก็ไม่เชื่อถ้าแต่ไงมาไม่อายุให้กันเลยเงยเลยยกกันเลยซาเลยจ้าล่ะไม่ชิบิซีเนี่ยไก่ง่ายมัวมาเป็นดีไม่ได้กูรักสิเอ้กูรักสิเออกูรักสิอำเภอบ้านเนี่ยตัวเองนี่แหละพอเราเดาไม่ยาวเลยอ๋อกูรักสั่งคนละโอเคพอเราเดาไม่ยาวเอาอย่าจนเราอยู่บ้านยังไม่ชีเลยนะสิ่งนี้มันอยู่อ๋อสิ่งมันเนี่ยบ้านเนี่ยยาดูสุราฮาเป็นได้บ้านดาเป็นอยู่ดีนะแล้วก็น้ำมันบ้านเนี่ยยาลาชีเนี่ยยาตัวยาอ๋อพยาคุยเลยนะเบเดนบ้านเนี่ยไม่ยังบอกอ๋อเบเดนน่ะชิวฮาวันเนี่ยยาเนี่ยกูรักสั่งเบเดนได้ก็จำยาจนเราง่าเซนเนี่ยคนคุ้มว่าง่าเซนเนี่ยคนคุ้มง่าเซนเนี่ยคนคุ้มสุดยอดจังโน้ตดูอัตราจ้าจ้าคุณโน้ตดูอัตราสุดยอดจังไปเล่นที่ด้านสีกว่าเลยคนเนี่ยคุ้มเยอะอย่างนี้สิอะมาเลยอ๋อตัวนี้เราจะมาสู้ด้วยยาตั้งท่าเนี่ยกูว่ากูเหนื่อยจังคุยยองเสียก้องเลยมียากูว่ากูตัวจิตมีเยอะละใกล้บ้านนี่ได้เลยคุณโน้ตเอ็งก็หุ่นจ้าเองานี่เองาพุทธุเนี่ยพุทธุนี่โลกบาเนี่ยเองาเนี่ยพุทธุเนี่ยยาเนี่ยมวยดาบิอ๋อจาเรก็มวยมาเนาะที่ว่าโซดอเนี่ยไปยောက်จาเนี่ยมวยมาเนี่ยคือเป็นนี้ตัวธรรมนี่ในมาตะแฟๆปาได้บาเนี่ยอ๋อเองาเป้ปาเลยดิเออเองาดาคือมาเนาะโอเคเองาดา59คู่กว่าสุดโตจ้ะแม่ขะเนี่ยไม่เคยรู้ยาโอเคขะเนี่ยไม่มวยกันนะลุงตะบะเนี่ยพุ่งชะเนี่ยใจเจ้าเสียไปเลยแม่ขัดเองโอ้ยเอาแกอเมย์พี่รอเลยว่าขะเนี่ยกูติบัวขะเนี่ยโอเคกูติคืออปุ๊บบัวเนี่ยโอเคอปุ๊บบัวมาบ้าจองพี่น้องขะเนี่ยมวยตรงอ่ะขะเนี่ยไม่เยไม่ทูอย่าพูดตะบ่อไม่จ่อซ้อมอยู่รู้สวยมะล่ะครับพูดเลยว่าขะเนี่ยเบเดก้าวเนี่ยขะเนี่ยดาตาก็เลยก้าวล่ะนี่จระนี่ก็จระเฮตญาตินาท้อนายตยัตถปริโกติก็หูอยู่นานโจเน่ขาสิเนไอ้เก๋งง้าดายตกเอ๋ยตะเป้อยากะเสกโกอติยกโกยาจินน่ะขะเนี่ยชิมเมยนอกชิมออกมายาอมเผ่ใต้หินเลยเป้ตียกหินหยอกใต้มายาตันดาจิดียะเป้จุคณะกงกินลุไล่ตาเด้อกูบาดาลิเนเน่เน่นี่เลยยาคือลุกออกมาบาดาเนี่ยออกผ่องโมโทถายาอกูดาดาไข่มันไข่ได้ไข่เอาดิโลดยาโลดยินนาขณะขณะตบไปอ่ะเลยยะโอ้โดดเลยเว้ยขะเนี่ยดิยริยาก็เลยฉีไปเลยยะอ๋อยริยานี้ฉีอ่ะมั้ยพุทธยริยาเนี่ยถูกต้องยะพุทธยริยาก็ขะเนี่ยท้องอ่ะ39ปีก็นุบถูกต้องถูกต้องท้องคนท้องเนี่ยเองานาพระตัวปูจองถูกต้องถูกต้องมั้ยล่ะเนี่ยญาเป็ดเนี่ยลงเนี่ยแป้บုံเสรีเตะไล่ยะพระสัตว์กูตะดาแค่เพียงหยองท้องยะในยุ้ยก็ยืนตัวตู้เอาไปเลยคือเรียนแล้วมาตัดเพลเนี่ยต่อเปลี่ยวตองเปลี่ยวเนี่ยเตยังไงเอ้ยยาวมาเลยอ๋อไงเอ้ยไม่ยาวเพลเนี่ยลงมาเลยอ่ะไงเอ้ยไม่ยาวเบิ้งชิเฮ้ยยืนยงงามาสุดป้าไปแล้วไงเอ้ยจี้ดาบ่เนี่ยเบิ้งชิเนี่ยนับปีตองยาวไปไม่รู้จ้องเนี่ยงาเตยตัวยอเตยตัวดอกเงยดียောက်ไปยောက်ไปยอเงยดียောက်ตัวดอกเงยมิ้งนี่อ่ะเมยเลยเมยเนี่ยลูกดีตรงอ่ะบาลุบตรงเออพี่ก็งาละตะกะเล็งเนี่ยပြောไล่ไปไม่รู้ပြောจนเราမျိုးชูชี้เลยนี่ပြောไล่เออพี่ก็เงยมิ้งนี่อ่ะนาจาล้วยพี่ก็อหลูเป้เลยนี่จ้าดาเออป่ะเนี่ยนัดดีเด็ดพี่ก็เออนัดดีงายောက်ตัวยောက်ตัวตะตุมหาเดชบุญจ้าดอกญาจ้าดอกงาละตะหยอกแท้เปี้ยงเนี่ยมีกั่วเนี่ยถ่าทาพี่เบ้งชูจ้าป่ะเออๆเบ้งชูတော့ตะจาแม่งอ่ะอวยอ่ะเน้นนี่อืมกูก็ว่ามีตะเล่นๆน่ะนักอ่ะบาลุบไปเลยเออพี่ก็ไม่ตินก็တော့ง่าบုံกูล่ะกูล่ะกูล่ะพี่ก็อตินนักอ่ะอตินบาลุบดูเออพี่ก็งาละพ่นไม่เปล่าจริงนะฉันโหนี่กว่าลุบเด้เออกูนี่กว่าตินเปียนๆอยู่นี่ฉันก็เนเน่ไปทํามาตะจาแม่งอ่ะเออฉันเนี่ยตะจาแม่งอ่ะเบิ้งโชว์ไปไล่เออ3เย็ดหลอกก็แท้โชว์ไปไล่จ้ะแม่งตะจาแม่งเบิ้งด้วยเหรอเออตะจาแม่งเบิ้งด้วยเหรอ
น่าจะมีนายมือเลยน่าจะขาลาเดียวอันนี้น่าจะเดี๋ยวคุณหัวชีวิตนะขนาดเจ้ามาเนี่ยตองงานกงมีลูกเยอะเลยกงมีลูกเยอะเลยตองมันเลี้ยงมาเนี่ยเดี๋ยวชิ้วมาว่าไปสุดเดียวสามพงได้ชิ้วมาแล้วสามพงปุ๊บเสียละเอ้ยลูกจีก็มือชิ้วเลยท่านเนี่ยอันนี้น่าจะเดี๋ยวคุณหัวเพียร์เลยไม่เหรอแล้วลูกจีอยากได้ลูกเยอะเลยครับท่านเนี่ยลูกจีอยากได้เยอะเลยลูกจีเช่นเดียวกับจำเป็นชิ้วเวลาเอ้ยเราจะช่วยเตียงยาเลยมาตีจ้าลูกโดนมาเตยจัดเด็กสุดาก็บาร์เตยจัดเด็กสุดาก็ยิ้มยูเนี่ยตื่นเลยเนยจัดเด็กสุดาก็เนยจัดเด็กสุดาก็เพิ่งได้ไปทานเออเจ้าท่านเนี่ยประจำเลยไปทางอาเมชิโดท้องอาเมกัยที่ปองปองที่โดเพิ่งงานเนี่ยเหมือนเพิ่งชิชี้เด็กงานโน่นอย่างหูนาทีมาเจอไหนที่ว่านาตมีดีกับที่จะตุ้มมาลาที่จะตุ้มนานาดีกับอันนี้ประจำเนี่ยนาตมีเนี่ยชี้เรื่องนี้ถ้าจะมาลาบาลีดูให้หนุ่มมาดูดูลูกที่เช่นที่ประจำเนี่ยเช่นพอจะเอาดูที่ว่าก็รู้ว่าลูกยีคงดีเช่นขอมันนาตมีดีกับประจำเวลาดีเช้าเวทถ้าลูกยีกับเช้าสีเลยยาววาดีกูท่านเนี่ยนาตมีเลยลูกจีเส้นที่ประจำเมื่อไรเช้าไรเช้าตอนประจำเมื่อถึงงานเนี่ยดีละดูเหรอดูเหรออันนี้ประจำเมื่อท่าอันนี้นาตมีที่วันนี้อันนี้นาตมีอยู่ว่าเลยเขางานมาใครที่มีที่งานมาลาไหนนี่โย่ที่ได้มาแค่ยาวเฮ้ยที่ได้ตุนันนารุลาวทุเรศไปทำมาปามปาเรื่องอุตสาหีเปล่าเงาอุ้งเหี้ยท่านเนี่ยนาตมีเลยอุตสาหีเปล่าไปทางานแน่มาอยู่ในหลับท่านเนี่ยกลับออกมาเจอเรื่องเราหนึ่งทุเรศนาตมีดีช่วงดีดอกนาตีมาจากไหนอู้หูได้ถึงลูกดีนาตมีได้ยังดีชีวิตเราကိုယ်ရစီရေဘာလဲကိုရဆန်းရဲ့ယခုတလောသတင်းစာဖတ်လိုက်ရတယ်ဗျဘယ်လိုများဖတ်လိုက်ရတော့ကိုရဆန်းကျုပ်တို့မြမပြည်ကြီးမှာလေเจ้าကာကွယ်ရေးကြတယ်ဗျယောဂီတေသေးဟာတဲအီးပေါက်ပါလားဗျဒါဖြင့်ရေเจ้าကာကွယ်ရေးဆိုရင်လွတ်လပ်ရေးစည်းစေးကြီးဟာအန္တဝါငွေပြုံးကရေတကုံလွတ်လွတ်နေမှာပေါ့အခုတကဘာလုံးအရေးကြီးတာကရန်သူများလေရင်များနဲ့ညခါလာပြီးဘုံကျဲလိမ့်မယ်တဲ့ဗျအဲ့လိုဘုံကျဲရင်တလုံးငါးဘဲနဲ့ကောက်ရောင်းရရင်မကောင်းဘူးလားอ๋อไม่ป่าพี่รอยันดูเจ้ดาก็งาเบ่ดังบ่หมอบู้เอ้เฉียบยาดายีขัดแต่บ่เอ้ดโลบ้งลาเจ้รอမျိုးကိုဖြောက်တဲ့นี้ဆိုပြီးမှောင်ချလိမ့်မယ်ဒီအခါအရပ်ပလိတ်လုတ်ပြီးတော့မင်းသမီးလူပြိုစကားပြောရရင်မကောင်းဘူးလားဗျာဟဲ့အရပ်ပလိတ်ဆိုတာကရက်ရွာဆောက်ရှောက်ရတာမတော်တာမကြမ်းရတာမဟုတ်ဘူးမှောင်ကြတဲ့အခါလူစိုးများမနှိမ့်ကြရအောင်ကြိရှုပြီးမှအလွယ်ကလေးအလစ်ပစ္စည်းတုတ်လာခဲ့ရတယ်တော်လေเจ้าကာခွေရေးဘက်ကဟောတခင်လာနေတယ်ဟဲ့နားထောင်ပါဘာပြောတခင်ကြွပါကြွပါတခင်မောင်နာဆင်းနေမောင်နာဆန်းလားထိုင်မှာတခင်လက်ဖက်ရောက်ပါဦးလားဟိုကိစ္စမရှိဘူးကျွန်တော်ဒုက္ခမရှာနဲ့တော့ပါအာနာမနေပါနဲ့ဟဲ့ကာကလက်ဖက်ရတစ်ခွက်ယူပဲကံနွားနုံနဲ့တကြားမထည့်နဲ့ဟိုရင်နွေးပဲမာလိုက်ပါသခင်မိရချမ်းထားနေလို့ဒီလိုပဲစားသာတတ်ရသလားအဲ့တော့သခင်ကလေးဘူးထလို့အချိုးနဲ့မတည့်ဘူးဆို။အော်အခုတော့ပျောက်ပါပြီအချိုးမှားခြင်းမှားလိုက်တော့ဝင်တယ်။ဟိုသခင်ကအချိုးတောက်ခြင်းမနဲ့ကျွန်တော်မနီနိုင်နေတယ်သခင်ရဲ့။ဟောမင်းတို့လူရက်သေးနဲ့ဖောင်းရတာဒီဗမာပြည်မှာကလာရောက်တာနဲ့အတူတူပဲ။ဗမာပြည်ကလာရောက်တာပဲနဲ့တုန်းသခင်။ကလာများလည်းပဲဗမာလုတ်တဲ့မုံတော်ကိုသူတို့စားပြည်မှာကြောက်လို့မစားဘူးတဲ့။ဟမ်ဒီကလာလုတ်တဲ့မုံကြတော့မင်းတို့အားလုံးစားတယ်မဟုတ်လား။ယွန်းရကောင်းတာဖီးကလာလုတ်တာကြိုက်ရမယ်ဆိုဓာတ်ဆောင်သားအကြိုက်ဆုံးပဲ။ဟောဖားကြောင့်မောင်မင်းသိတယ်လေ။ဟိုသူယူထားတဲ့မိမကူကအဒလမမိုးမုတ်ကဲမရကြီးသခင်ရဲ့။ဟောဒါတွေပြောမနေနဲ့အခုဒီကနေ့မင်းတို့ရှင်းနိုင်က9နာရီအထိမောင်ချမလို့မောင်တက်စီကဘယ်လိုခုညီမလဲ။အော်ရိုက်ရွာမောင်ချတဲ့အခါကျတော့ကျွန်တော်တာဝန်ကတရောထိုးပြီးတော့သချင်းဆိုးနေမှာပဲ။ဟိုဒီလိုမလုပ်ပါနဲ့ကို့ဝါဒနဲ့ကို့မောင်တက်ဆန်ကတော့ဒီမောင်ချတဲ့အခါဘယ်လိုစောင့်ရှောက်မလဲလို့မင်းကျွန်တော်ကတော့အယိုးကြေကြေအရေခန့်ခန့်မောင်ချတဲ့အချိန်ဘေးယူနေမှာပေါ့ဗျာအဲ့ဒီလိုသခင်အကူရတဲ့လူတွေရှားနေတာဟေးဟိုကောင်းပြီမင်းတို့အရပလိလုပ်ပြီးတော့ကုညီစောင့်ရှောက်ပါခွဲအရပလိကုညီစောင့်ရှောက်ချင်တာကစီကံဥပဒေနားမလည်ဘူးသခင်ရဲ့စီကံဥပဒေကျွန်တော်ပြောပြမယ်ဒီလိုပထမအချက်ပေးအော်အော်ဆွဲလိုက်တဲ့တပြိုင်တည်းငင်းဝပြီးပြဆိုတာနေရမယ်ဟုတ်ကဲ့မိကိုညှိမ့်လိုက်ရမယ်ဟုတ်ကဲ့သခင်ပါမစကားမပြောရဘူးဆူဆူပူပူမလုပ်ရဘူးဟုတ်ကဲ့ကုံကုံစကားပြောလိုက်မယ်မင်းတို့ချောင်းဆိုးချင်တာတောင်ဤမပေါ့ရဘူး
ดาวินใส่จ๋าเปลี่ยนเนาะอ้อๆถั่วไล่แต่เดี๋ยวนี้เดี๋ยวจนไอ้นี่มั้ยฮะเฮ้ยไอ้งามิ้งเนี่ยอเมริกีทมิซ่านี่เลยว่าชิพยาวไหนมีได้ทุบท่าราบาชิพยาวไหนมีดินน่ะบ่มีมาทุบน่ะงิ้งไหนบ่พี่น่ะเนี่ยมาเลยจม้าน้องแม่คลีเรอีเนี่ยอ่ะชิเฮ้โธ่อะยะปะเล่โธ่สกาน้ามาทำมุล่ะหิงโธ่สกาน้ามาทำเนี่ยนี่ดันตัดยามะสีตะบกาเนี่ยแจ้อูตะลงอยู่แกชิน้ออะยะปะคณะคณะทุบตะตอจาหมอกชะอ่ะนะตะตอจาบาชะอ่ะนะญาชะอ่ะนะอ้าวบาชะอ่ะนะญาชะอ่ะญาชะอ่ะนี่งาไปน้องอ่ะไม่เหวจุบุโลดမဟုတ်ကြွအတိမတိရမှာလားရှင်ကျွန်တော်မတကားစီးခွင့်ရင်ကျမရဲမိပါတယ်ရှင်အမ်တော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 ်စကားများမနေနဲ့မိတာညှင်းလိုက်အမလည်းရှိတယ်မိရညှင်းလိုက်ရပါသမီးလေးတော့သမီးလေးတစ်လက်ကိုဖြောက်အောင်မစားရဘူးဟေးတာနေမန်းတို့ရင်တာနေဟေးအခုလိုမောင်ညနာနဲ့အခါမှာမင်းသမီးများစိန်တို့ရင်တက်လူရရင်မကောင်းဘူးလားဟေးဟင်အကောင်းတာပဲဒါပြင်ရမင်းလက်နေတောင်ပြီးပင်ငါတရှင်လိုက်လိုက်ကောင်းလူအောင်အမလည်းတော်လာကြပါဦးလားကျမကိုလူလူပါတယ်တော်လက်ကောက်ပြပါသွားပါပြီအရာတော့ခဲတာပါဦးဘာဖြစ်လို့ဘာဘာဘာဖြစ်တော့ဟာဒုံးနဲ့ခောက်ဟာခဲနဲ့ရိုက်ဟာဘာဟာချာအမလို့မလို့နဲ့ငါအေးငါအေးဟာဘာနဲ့ဖြစ်တော့ပြဿနာမအောင်ဟဲ့ပြဿနာလူနှစ်ယောက်တက်ဆွပါတယ်ရှင်ဒီနားလေးနေရှိပါသေးတယ်ဘဲမှမသွားပါဘူးရှိပါသေးတယ်ကြည့်ကြပါဦးရှင်လူလူမြင်မှတ်မိပါမလားဟဲ့ဟာသလောင်းပေါင်းနေတဲ့ဥစ္စာဘဲမှတ်မိပါမလို့မောင်တဆီရအမလည်းတမမှတ်မိပါတယ်ရှင်ယောက်ျားကြီးကကဒုံးကြီးကိုပြောင်းလို့သပင်းနဲ့ဖြူလို့တမတွေးလိုက်ပါတယ်ရှင်ဟောတန်းတော့ကဒုံးကြီးပြောင်းလို့သပင်းဖြူနေရင်အေကန်းနာသင်းကြီးသေးကမျက်မမြင်တဲ့သူပဲဟဲ့အာမျက်စီမမြင်တဲ့လူကလူနိုင်မှမလားမောင်တဆီရကွက်ချပါတာလေဖြတ်တဲ့လူဆိုရင်ဟုတ်ကောင်းဟုတ်လေဦးမအမလေးကြည့်တာပါဦးရှင်ကျမအိမ်ကြီးတွေလည်းပြဲလို့လုံကြီးတွေလည်းစုပ်လို့မြင်လို့ကောင်းကြသေးရဲ့လားရှင်ဟယ်လိုလူကလေးဘာဖြစ်နေတယ်လဲဘာဖြစ်နေတယ်လဲအဲဘာဖြစ်ရမှာတုန်းသခင်မောင်ချလို့ဟောကောင်းပါလေအခုမောင်ချတော့မယ်လက်ကောက်ဖြဲယူပြီးလူယူသွားတာသနှုံးမုံနဲ့လည်းကုန်ပြီဟိုခိတ်ခိတ်စားမရှိဘူးခိတ်စားမရှိဘူးခိတ်တာကလေးဆိုင်မှာ10မိနစ်ပဲလို့တော့တယ်မီးလင်းတော့မယ်ဟောလင်းပြီဟောလင်းလာပြီမင်းကလေးဘာဖြစ်တယ်လဲမမပြောစမ်းအော်အချက်ပေးလိုက်တော့ဒီတရားလုံးမီးတွေငိမ့်သွားပါတယ်ရှင်အင်းမီးတိုင်းနဲ့တော့လူနှစ်ယောက်တက်လာပြီကျမကိုမီးငိမ့်ခိုင်းတယ်ရှင်မီးငိမ့်ခိုင်းတယ်မီးလာငိမ့်ရောလူလဲလူတာပါဒီလူနှစ်ယောက်နဲ့တူတာပါပဲရှင်ကျမဟာလေးလူသွားတာအလိုဖရားရေကိုချို့နဲ့တီဘယ်နဲ့လုံလုံမောင်တဆီရေအေးဒီတစ်ခါမှခွက်တော်တာပဲအလေခက်တော်တာပဲခက်တော်တာပဲလို့ပါအရပလိလိုရတာဖြင့်တို့ဖြင့်အပြင်းဆုံး15နှစ်တော့ကြာလိမ့်မယ်ထင်တယ်မင်းတို့ရောက်ချီလို့ကျွန်ုပ်ခိုင်းတယ်မင်းတို့ဒီလိုပဲလူရလားနှစ်ယောက်စလုံးကတ်ကိုလိုက်ခဲပါဟုတ်ပါလားသခင်သူတို့နှစ်ယောက်ပါပဲမီးလာငိမ့်ရောသူတို့နှစ်ယောက်ပဲရှိတာသူတို့လူပါပါသခင်ရဲ့ကျွန်တော်မိမသာပြောလိုက်ကြပါခင်ဗျာဥပြာစီကငွေ50သွားမတောင်းနဲ့ကိုငွေမဟုတ်ဘူးလို့ဘာဘာလို့ဆရာရေလောက်ပါကွာဘာလို့ဆရာရေခိုင်မင်းကလည်းစာမတငါလည်းစာမတအလောက်တိုင်မရှိတာနဲ့ရှမ်းပြည်ကတက်ပြီးလာလိုက်တာငါဒီလိုနေလို့တော့မဖြစ်ဘူးငါကသင်္ကန်းဝင်မယ်မင်းကကြောင်းသားလို့ကောင်းတယ်ခိုင်ဟောရှေ့ကလက်စကန်းချပြီးနေတာနွားဝင်ခိုးကွာနွားပြောက်လို့သူတို့လိုက်ရှာဘေးရင်လာမေးရင်ထမင်းတက်လို့တော့စားရမှာပဲတကယ်ချင်းအဲ့ဒါကောင်းတယ်ဆရာခိုင်သွားပြီးတော့ကွာအလိုခဏလေးအိမ်နေလိုက်တာနွားပြောက်သွားပါဦးလားကေယောနွားပဲရောက်သွားပါလိမ့်မလို့ဟဲ့ဟဲ့ဆရာကြီးဟေးဘာဖြစ်လို့လဲနွားပြောက်လို့လိုက်ရှာတယ်လေနွားပြောက်လို့လားအေးနွားပြောက်ရင်ကျုပ်တို့ဗမာဖုန်းကြီးကသိပ်ပေးတယ်မှနေသွားမေးပါလားဗျဟာဘယ်မလဲလိုက်ပြပါလေလာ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 အေးအေးတကယ်ချင်းဘယ်နာဖွက်တာဟောခြုံထဲမှာဖွက်ပစ်ခဲ့တယ်ခြုံထဲဖွက်ပစ်ခဲ့လားအေးအေးအာတကားကြီးဘာကိစ္စတို့အနွားပြောက်လို့ပေးတယ်လာမေးပါတဖေဟာအော်နွားပြောက်လို့အမဖေရကောင်းပြီကောင်းပြီတောင်ရကငချောက်ချောင်းအနောက်ရကငပိကျက်မြောက်ရကိုအရှာထွက်မြောက်ဝရမရှိလေသွားရှာကြည့်တော့အမဖေရအာမြောက်ရတွေ့ပါပြီဖေရတွေ့ပါပြီဖေရဩသဝါကြီးသုံးတောင်နဲ့ရွှေကွင်းကပ်သွားတယ်အဲ့ဒါဗမာဘုန်းကြီးကလည်းသိပ်ပေးတယ်မှန်တယ်သွားပေးတယ်မေးရတော့မှာပဲလေအာတကားကြီးလားဘာကိစ္စတို့မှန်ပါဖေရသဝါကြီးသုံးတောင်နဲ့ရွှေကွင်းပြတ်သွားပါဖေရဘေးတင်ဟောတော်မူပါဖေရဩသဝါသုံးတောင်တော်မူတဲ့ရွှေကွင်းကိုပြောက်ထားဘေးနဲ့ဟောရမဲလားမှန်ပါဖေရကောင်းပြီကောင်းပြီနှစ်ဖြင်ငါကြတော့ဟောမယ်ဟောနဲ့ငါပြန်ပြီးတော့ဗျာယေစုပါဖေရတပည့်ရေတပည့်ရေဟာဆရာကြီးလောက်ပါဟာဆရာကြီးအဲမင်းတို့ငါတို့အရင်တခါနွားကိုကကိုခိုးပြီးတော့ကိုကကိုဘေးနဲ့ဟောတာအဲ့ဒါဟုတ်ဘေးတင်တတ်တယ်ထင်ပြီးအခုသဝါကြီးကရွှေကွင်းကိုပြောက်ထားဘေးနဲ့ဟောရမယ်တဲ့အဲ့ဒါခက်တယ်သိပ်ပျက်စရာပဲကွာတနိုင်ကွာအချိန်ကလည်းမလှဘူးကျောင်းတော်ကအကြံယူရင်းတို့အိတ်လိုက်ကြအောင်ဆိုလေအာခိုးစားလာတာကြာပြီဒီတခါရွှေကွင်းကိုခိုးရတာငါသိလေးလိုက်ပါပြီတော့တယ်ဘာမှဖုန်းကြီးကလည်းဘေးတင်အင်မတန်မှန်နေတဲ့ငါများအတဟော့နေရင်တော့ခက်တော့မယ်ကြောင်အောက်ကချောင်းပြီးတော့နားထောင်ပါပဲလေတပည့်ရေဆရာရေဟဲ့
นั่นเพียงอาจจะเราสู้กูเปล่าถ้าหัวเราไม่เข้าใจตั้งไหนงักกามไม่เอาไม่ได้เราได้ไหมถ้างั้นนั่นไม่จะพี่นี่บ้าบ่ล่ะเอ้ตัวเล็กเจ้าหมอเจ้าพี่จะต้องมาอุ้มมาไปเลยเสียดอกพี้าเสียดอกพี้าเฮ้พาเลยเชื่อมิชิมาเจ้าหมอเจ้าล่ะตุ้ยเราสู้กูเอาโคเรงักกามสุดาบ้าพี้าโอ้สู้กูโคเรงักกามสุดาเนี่ยล่ะตุ้ยเราบ้าพี้าคุยมาตานี่แกต้องมังกิลูมาต้องมังเงี้ยอัตอัตขายามาหน้าเลยล่ะเจ้ามาพี้าบีดินตัวจิไรจังงักกามสุดาอัตกูงักบีดินเนี่ยทวดเจ้าเอากาจ้ามาเลยพี้าสู้กูอยู่แกเจ้ามาพี้าเยอะบ้าพี้ากัดบ้าพี้าเนี่ยลูกอันลูกเจ้าฟ้าบีดอกฉันนับไปบ้าพี้าเสียไอเนี่ยจะไรถ้ากว่าตีเจ็บเจ็บเนี่ยนี่ไรถ้าตะคู่นั่นแม่นี่มีอะไรผิดนี่ด่าไอ้ด่าตะคู่อ่ะช่วยกูลาบีเลยกูโน้บอเสียเงากางกายจันทร์ให้มึงกว่าแม่เจ้าหนีแข่งหาคนนั่งกว่าไหมก้าวไหมกายถ้ากาเรายังไม่เสียพะยะช่วยกูย่าเองจีน่าป้าตะคู่เราก็พูดมาเปรียบยาสิเนอมันบาจีดูเดี๋ยวมาพะยะดูดูดีดูชอบท้าเปรียบดีพะยะกายบาเมียดูชอบท้าเปรียบแต่ยาดูเลยเมียน่ารู้บาพะยะอ๋อเตียดูเตียเนี่ยน่าจริงเลยล่ะมันบาพะยะก้าวนี่ก้าวเนี่ยเพียงอาจจะจะเจ้าเงินจ้วยจะไปดอเนาะเอ๊ะๆจะกว้าอุ้มแม่เป้เสียไอ้อืมขัดดอล่ะเป้กว่าแม่ก็เลยสามตะงาก็เลยสามตะเตียดูเตียเนี่ยขอยามเด้ใส่เป็ดโหญีนี่รู้ดอเนี่ยไม่จับไก่ต้อจักก็ถั่วไปอาจารย์อยู่จ้องดูกว่าเฮ้เฮ้กูชื่อกับผิวเนี่ยสรว่าบ่าตรงอ่ะโจเปลี่ยนตัวดาเพี้ยไอ้ดิผิวเนี่ยสรว่าหมักกันซังกว่าป้าปี้ฮะติติหมอกอ่ะซี้ๆๆๆเนี่ยบ่าตรงอ่ะซากะเล้ดิอสาข่นน่ะเพี้ยไอ้ดาหมักกันซังกว่าป้าปี้ฮะชื่อกับจั่วคะเนี่ยสรว่าบ่าตรงอ่ะฮ้าอยู่ได้ผงชะดาเพี้ยไอ้ดิจั่วคะเนี่ยสรว่าหมักกันซังกว่าป้าปี้ฮะกูอ่ะวยงเมวยงยาตู้หลุตวยลองเนี่ยบ่าทีโหมะเปียวตะคว้าดิตีนี่ดาเพี้ยไอ้ดาหมักกันซังกว่าป้าปี้ฮะกูชื่อกับวงวาวาดิอ่ะบ่าดิตรงเว้ยนัวดิอสาซะนี่ดาเพี้ยไอ้ดาหมักกันซังกว่าป้าปี้กายตัดหน่ายมึงกว่าดาดิหม่ำไม่เหยล่ะหม่ำไม่ดิพะเอ้อดาเตียหลุบฮอดออกมาเว้ยกว่าก้าวหน้าเว้ยดาให้จ้องตัวจ้ะฮะเสียรอพะยะจั่วลาบิลาจ้ะเฮ้เตียนายอ๋อเอ๊ะๆๆดาการเราเนี่ยยกนี่ล่ะจาละบ่ล่ะจาละบ่พะยะเตียปลิ่นมอจั่วดอกมูบ่พะยะใส่ๆๆๆกระโดดอย่ากระโดดอย่ากระโดดโอ้กาดาได้ยาบ่ดูยาบ่พะยะฮึๆฮิวซีซีซวยฮ่าโอยุ้มเมวยุ้มยางะเปียงตะคว้างะตีอาตีตะเนฮ่าวิวิวาวางเจ้างนวลาผิดเลยบ้าดุบ้าดุล่องนาลาจองนาลาเกลีบ่พะยะบ้าเกลีดุเนี่ยสวะพะยะเตียดอกก้องมุฮ้อนี่ล่ะฮิฮิฮ่าๆบ่ฮู้เจ้ามาพะยะยามาผิดล่ะฮะเตียนานี่ดุสุเลมาขุนชะปยอกตั๋วลุเบเดฮ้อบ่พะยะหึสุเลมาขุนชะยอกตั๋วบ่พะยะกูสุเลมาปยอกจังเจ้ามาพะยะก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 ะขณะทายองจังตะเป้เตียเอ้อืมအာဒီဘေးရင်ကပြင်တို့အသက်မသိမရှင်ဘေးရင်ကပြင်တတ်နေမှာပဲကွာအဲ့ဒါခက်တယ်ဆရာဒီဘေးရင်တော့လက်စတုံးပါပဲဟိဘယ်နဲ့လုံးမလဲငါကဟော်နန်းသွားမယ်မင်းကနေပြီးစတိုက်မိနေရှုဟောစာရအောင်ယူပါရဲဆိုမင်းကမရဘူးသာအော်ပြီးတော့အဲ့ဒါကောင်းတယ်တိုက်ငါသွားပြီဟေးတပည့်ရေဟောစာရအောင်ယူပါရဲမရဘူးဆရာရေမရဘူးအမလေးဟောစာရအောင်ယူပါဟဲ့မရဘူးဘုရားမရဘူးတခါတော့ရင်းမြစ်ရှင်ဘုရားဘုရားအမတမှန်းနေဆိုပြီးကြင်ညိုးနေတာဟောစာတွေလည်းမိတယ်ပါကုန်ပြီကျုပ်ပြင်မဟောနိုင်တော့ဘူးဗျမမ္ဘာအားငယ်တော်ဘုရားနဲ့ပါဗျာကိုတော်လူထွက်ပြီးတော့အင်းရင်မင်းသားတို့အစင်းနဲ့ဆောင်ရွက်လဲယူပါသမိတော်နဲ့လက်ထပ်ပါဗျာတကယ်လို့စီမူလာတဲ့ပိုင်းမီရောဒီယနေ့လူထွက်ပြီးတော့မိမယူရမယ်သူမတော်ဘူးဒီမှာတကားကြီးရန်လူမျိုးကတခွန်းကနှခွန်းမပြောပါဗျာတပည့်ရေဆရာရေအဲလူထွက်လူတော်ပါကလားအာဒါတော့တော့သာမတပင်မတနဲ့ရှောက်ပြီးလိမ့်နေတယ်လူလူထွက်တာလူထွက်ပါလူထွက်ပါအဲပင်လည်းမြေကြီးရှင်လည်းရွှေကြီးရဲရင်မင်းဖြစ်ဆိုတာငါတို့ပန်တန်လူပြတာပဲတကယ်ချင်းဟုတ်တယမင်းသားအောင်မိနေသလား
อ๋องาเจ๊จุนี่อ่ะเยจีรอมะช้าเสร็จอุ้มเเล่ะอ๋อตู้อเมียนกัดโหลแล้วกำมั้นติไม่เทมาวูต้ายหนอปี่รอเปียนเน่เลยสวารอน้ายาซูอึดไล่เลยกวยบดายนี่เนี่ยซาบิอยู่นี่ล่ะฮะงาเจ๊จุนี่อ่ะอเชิงมะล่ะสกะจาลูดีเนี่ยสัตตอขอรอมูยันตรออุตินเน่สวารอเม้นเน่งาเน่รอ2หยกแท้สิดายัดยะบုံบ้อนี่บีไก่ไก่ไก่เตอิงจุตะลุกขาซาบิรอกวยงากรอมะสัตตอขอรอมูมะเฮ้ฮ่าๆเป็ดเหล็กจีนเนี่ยไอ้เนี่ยสัตว์ดอขอได้เลยจิบ่าวเนาะเอ้ตุ๊กโกตุตะแกเมนตาอ้อมเมินนี่ล่ะเปียจกโกตุเจี้ยจุนอ้อมเมินนี่ล่ะตะหลอกตองเมนตาลุกขึ้นเนี่ยอะกองน่ะไหนเสียอ่ออะท่องตอวนลุกตั้วเลยอู้มาเว้ยตั้วเลยจ้ะอู้สุพวนดอกกุนนี้เสียจีอ่ะบะซัดแท้อ่ะบาตั้วดาโหเปียมหาวนจนุกอะตั้วซินเยตาเมียนดูช่องแน่อ๋อหวยหมอกดูเปียงๆเนี่ยเฮ้เล่ยาดองคาเล่ยาดองเล่ยาดองเปียงๆเล่ยาดองเล่ยาดองเปียงๆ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 กูรอพะย่ะရှင်ตาอะลูโบจิมัดเด้เนี่ยอืมวิชิตะหลอกดอกขันอาติดาบ่ล่ะมัมมาพะย่ะขะแม่รอเนี่ยเมรอเนี่ยเพียงจ้างหาตามารอมูตาเพียงมัมมาจ้างหาตามาจ้องมาพะย่ะตารอมาชวนญานเล้หลุเปียเปียนี่รอเนี่ยไม่หนอมูได้ดล่ะงาตาคุยอยู่เพียงแม่งาอะยังไก่เด้เฮ้อะไม่หนอบาเด้อะไม่หนอนากาเนี่ยกะเนี่ยชินหลุอะไม่หนอญานากามาเมโบยะไอ้เซ่สมยองไส้เตนกองสุดาเบ้ไอ้เซ่สุดาสกาไม่เปล่าหรอกอเม่นดอนากาชวยด้วงหวยด้วงปะยิ้นดอกทาเยรนาคนมีที่สีป้ายบ้าอซ้อย่าดอมูดอขเมรอเมลอกะนักกะอเม่นดอหมั่นไลดีต้าดอมองนากายะมีมากาตวินะออกไฉมัดดติท้อชอปรบานเด่งจาวริงบานตุยีเลกากรุตะหงจังอะสนงตังขอนะพุชอตะน่อไม่ดออ้าแม่เลยเปียแม่เนดล่ะเมนาถ่าเลยซาอแม่เลยกูจุเนจาพี่อแม่เลยกระแม่တော့เปียอติปาม้าเลยจินเนาะมะแกไหนเนาะอูราโบโบรุเยขแม่တော့พะยาข้องဖြတ်นั้นอย่าลุอยู่มั้ยဟုတ်ล่ะအမေလေယနာမသစ်သားလို့တပြားတီတောက်တော့မလားဘိုးဘိုးရင်ကြားကြပါစရာကျုပ်ကို तू ကတတ်တောင်နာဘိုးတုနဲ့လူစုဝိုင်းအောင်လို့စိမ့်ပလိန်ချိန်တိန်မိန်ရဲ့နဲ့ချိန်တိန်မိန်ရဲ့နဲ့စိမ့်တိန်မိန်ကဲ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 စိမ့်တိန်မိန်နဲ့ချိန်တိန်မိန်ဆိုတာနဲ့တဲ့အပြစ်ကြီးလားအမလေးရက်ဆက်လေးရင်းတော့အမလေးခမဲတော့ဘုရားမိတ်တော့မတိမသားတော်မောင်နာခံရမည်မာတဲ့ကာသဝေနာအောက်ချိုင်းဗဒတိထောဈာနတိန်ဘာနတုဒောတနုသဟုံးကျန်းကစနုံတန်ခောတနုပြီးတော့ချောတနုအမိတ်တော်တဲ့ဗျာအမသဘုံညာနဲ့ဂုံခေါင်းလို့တဲ့အမလေးအသက်တိလောက်ကြီးလာပြီဒီလိုအမိတ်တော်မျိုးမကြားဘူးပါဘူးနော်နောက်တာတော်ဦးတင်လို့မရဘူးလားဘိုးဘိုးရဲ့တစ်ချက်လို့မိန်တော်အမိန်တော်အလုံးကြတာကြောင့်ကတိတ်ကောကသွန်ကပ်ပြီးတော့ဇွန်နာကာတမိန်တခါကြုံပါဗျာအမှုထူးထူးလိုက်လေလွန်စရာကောင်းကွာကျွန်တော်မျိုးမဖယားကျွန်တော်မျိုးမဖယားဘာပြောချင်သေးသလဲအမမโซนาญาณตาบาณตุนี่บ่าวหม่องดัสเสียแม่ไส้ปลิงฉิ่งติ๋งกวยง่ะบางูราดุนูง่ะราเมบิแม่อมิ่นหนอปานาก็บาดุง่ะอมิ่นหนอปานาก็แม่เมนตาลุกตากูอเมียนกัดลุย่างดิรอเปลี่ยนไล่แต่อมิ่นหนอง่ะแลย่างงูราโยเสียจีเน
ี่ยเลยอ๋อเลยจริงๆเสียติง้าเองง้ายาวเองยาวยาจะน้องง้าเมียตัวจริงหรือเปล่าง้าเองน้องง้าจะไปเวียนน้องง้าจะไปอยู่ฮะเพราะเนี่ยยาวเองง้าจะง่ายง่ายเลยสุดาขยันพยายามพี่นี่มาบ่ถ้ามามันเลยง่ายสมัยดูมือเล่นง่ายจะตายอยู่รอดเองถ้าพี่เลยเจ้าก็เลยเล่นง่ายจะจบไปง่ายไหนมือง่ายจะไปง่ายรอมาเว้ยไก่ง่ายเลยมันในบ้านนี่รอบยาเจ้าเนี่ยขยันเนี่ยตัดดูง่ายอย่างดูดูบ่ไก่ถ้าพี่เลี้ยงวัวเจ็บยาขยันอู้ก็ปอกไปรอไก่ไก่ไก่จู่อู้ก็ปอกไปอเมนไก่ไก่ไก่ขมยาชีกับเป็นนกกับเป็ดอะไรเนี่ยชีกับเป็ดมันนกกับเป็ดไปชาดออกมาบ่เปียทีโลละดาเพิ่นย่อตัวโลเทไล่ซะมาขมยาแค่พาลีตรงเว้ยอ้ามวยหอกจีเอ้าเอ้าแมะกันก้องโลลูมาไก่เตโลไม่จะกองแมะหอกบ่าเปียเทไล่ตอกขึ้นไล่ดาเปียมีไก่เล่ตะแค่เยได้ย่อไล่ซะมาถ้ามีไก่เยได้ย่อโลมาตอเยมีหลองกုံเบ็ดเนี่ยลูกบ่าโลဟုတ်ပါလေမိသားဆက်ခေါ်လို့မရပဲနေလေသို့တော့ဒီနေရာကြောင်ကောင်းတယ်ပြောညားရအောင်ကိုင်ငားမြအောင်ဟေ့ညားရအောင်ခေါင်းမောင်ကြီးရဲ့နဲ့ဘာရပွေပြောလေမောင်ဖောင်းတော့ညားမှာငားမြလို့နေသို့ဟိသို့ဟိသို့ဟသို့ဟသို့ဟိဟောပါလားဟာပါလားဟေ့ငားဖေးငားဖေးငားဖေးဖေးဟာအော်လာအော်လာဝဲနေငားဖေးပါသို့ဝဲနေငားဝတ်သားလာဖေးနေပါနော်မင်းကငားအဖေးသို့ง่าอาเผ่ค้านน่ะว่ะกวยมิ้นโฉบาดาดิลุกไหลก้ออยู่โหกวยง่าตีดาเว้มิ้นโปคันดาดิญาดานุโนตี้ยะตาเนี่ยตะเมนลุกถ่าอ่าดีโหลล่ะเฮ้กองเฮ้กองเอ๊ะง่ายาวอ่ะเฮ้ง่าดิปกกุลุมากวยกันเอ๊ะดีโหลยาวโหลတော့မဖြစ်ဘူးกวยဘယ်နဲ့လုံမလဲง่าไบแท้ตันจ้องนี่ตั่วอ่ะเฮ้เอ๊ะဟုတ်เถ้ตั่วဟုတ်แกมาพูล่ะตั่วตั่วกระตุกกวยตั่วกระตุกตั่วๆอ่าจ่อยอบ่กวยฮะจ่อบ่จายင်เบ้ปอกลาลิเมฮะง่าก็40ตาตันจ้องก็60ตาဆိုရင်ตะไบตาတော့ရှိပါ ಬಿ กวยတော့ว่าတော့ง่าเถียวง่าง่าง่าตันจ้องเมียเวยาอูมล่ะง่าไอ้เลยาวโลเลง่าเมียเวยาอูมล่ะกูตันจ้องโตง่าเลยล่ะบ่าวရှင်ตะไบตาเป้ซื้อยาวน่ะแหละอ๋อขะเนี่ยง่าไปแท้ตันจ้องนี่ปาเลยลูกบดูว่าပြောโตအလိုจม้าเมียดาตะชาရှင်ပြောดาตะမျိုးဖြစ်နေပါဗောล่ะရှင်น้าလေးသလားသိမဆိုးပါနဲ့အမကြီးရဲ့ဒီလူကမိမအသက်ကြီးတာယူမိလို့ပေါတော်တော်ဖြစ်နေပါတယ်အရာဟာအောင်ပွဲပဲတဲ့တန်ချောင်းကစိတ်ဆွဲနေလို့ပါသိမဆိုးပါဘူးရှင်ရှင်လုံးငါးတာပဲသေးရောက်တယ်လဲပြောပါအာဒီလိုလားကိုင်းများမလျှော့ဘူးဗျာဝယ်နိုင်ဝယ်အလိုတယောက်ကလည်းပေါတော်တော်တယောက်ကလည်းဦးချောင်းချောင်းနဲ့တကြပေးမယ်ရှင်တကြအာတကြတော်များပါတယ်ဗျာငားမှုလို့ပါဗျာရှင်ပါလို့လျှောက်ပြောနေတာတုံးတကြကကျမပေးရမယ်တကြရှင်ကပေးရမယ်တကြမှတော့ဆင့်နေတာလားမပြောတာပါဘူးဗျာနောက်နောက်ကတော့ကျုပ်တို့ကကြီးပေးကြလဲအလိုရောင်းဆင့်နေတာအော်ဈေးသာဝယ်ဘူးတဲ့ဈေးမရောင်းဘူးခမရဲ့ဟုတ်ကဲ့ဟုတ်ကဲ့သက်သာလို့တွေးပြီးတော့လာပေးပါတော့တကြပဲရော့ရော့ငွေတကြတီးခေါင်နေနဲ့ညံ့ညံ့ကြီးသွားကျမတို့အမေပြီးရင်ရှင်တို့ငါ့ကိုဝယ်ရမှာမဟုတ်ဘူးသွားကြတော့ဟုတ်ကဲ့ဟုတ်ကဲ့ဟေ့သင်ငယ်ချင်းမောင်နှက်စီဟေ့ရော့ရော့ရော့ငွေတကြရလာပြီမောင်ကငါတီးကြည့်သားမဟာအာနေတယ်ဟေးအော်ငားဝဲတဲ့ငယ်မလေးအမေရှင်းကိုမျောနေတာတော့ပဲရှင်းတို့ငားပိုက်ထဲမှာတန်ချောင်းနဲ့သုတ်ပြီးရောက်လို့ကျမခတ်တိုင်မလို့အမေခမရလည်းကြပြအာကြီးနဲ့ဝဲတာလိမ့်ဝဲလို့ခမရယုံတင်မလို့ဟာမင်းတို့နှစ်ယောက်ဟာကွယ်ယုံနဲ့ကကောင်းသားဖို့ဖြစ်ကုန်တော့မှာပဲတယောက်နဲ့တယောက်သကွဲသမင်းချက်ကြပါတော့ကွယ်ကျင်းတ်ကြပါလို့ပြောပါကွာဟေးမောင်သားစံဟေးကိုင်ဒီငွေတစ်ချက်နဲ့ဈေးရိတ်လုပ်ပြီးတို့ရခိုင်ပြည်တက်သွားအောင်ဟေးဟန်ကြတယ်ဟေးဟန်ကြတယ်သို့တော်လည်းကွယ်ဟေးခမင်းစားတယ်ကွယ်ทำไมอ่ะละกาซ่าอย่างอ๋อไม่จาနိုင်หูล่ะเฮ้ไก่ดาเพิ่นมึงอ่ะดีซ้องดุจี้ฉုံပြီးတော့คลิ้งไอ้နေတယ်ตันตันลุกပြီးป่วยลาแกมึงอ่ะลั้นงามัดตายะနေงาทำไมบ่ไปปิ่นပြီးတော့ขอไล่แมะเอ้ตั้วซ่าเนี่ยกั่วอู้จี้โหลทำไมเนี่ย3ตองจาบ่าวရှင်อวะซ่า3เป้บาเว้ยเบ่นะป่วยปิ่นไล่ยามะโดไก่2ป่วยปิ่นไล่บาตุ้มะเยปิ่นไปบาพี่ရှင်3ตองมาโหลั้นงาอู้ดอโหแล้วขอไล่บาวเฮ้ยตะไงจีนลากวามึงคลิ้งใต้ทาละกั่วลาเลยอ๋อกั่วจาดาเว้ยกั่วงาคลิ้งอ่ะปะแค่เนี่ยมาไอ้ตัดเด้กั่วကျမတို့မှာပက်ခက်ရှိပါတယ်ရှင်သိထားပါကျမကလေးလွှဲနေလိုက်ပါမယ်ဟုတ်ကဲ့ဟုတ်ကဲ့ဟုတ်ကဲ့သုံးတော်လည်းပဲခလေးတော့စောင်းယုံလှမကြည့်ပါနဲ့ဗျာမျက်စိနာနေလို့နေအောင်မကြည့်ဝင်ဘူးခင်ဗျာသိတာချပါရှင်သမင်းတော်ဝအောင်စားပါတော့အေးအေးအိတ်ပါတော့လေဟဲ့တကယ်ချင်းမင်းမင်းမှမြန်မြန်ပြားလာမယ်ဆိုတာကြားလာကြည့်တာစဘာဘုံငွေတွေတောက်နေလို့ထင်တဲ့မပြောတတ်ပါဘူးကွယ်ငါတော့သမင်းစားလာပြီစားနေတော့မယ်ကွယ်ပူလာမှပဲသမင်းဖို့တောင်းပေးရတော့မှာပဲစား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 သမင်းတယ်ကလေးရှင်ဟာဒီကလေးအမေများလာလို့ရှိရင်သမင်းလည်းကျွတ်လိုက်ပါကျွတ်တို့သုံးယောက်ဖို့လည်းတောင်းယူလိုက်ပါနော်ဟုတ်ကဲ့ရှင်ကကျွတ်တို့ကြားလို့လိုက်သွားလိုက်ဦးမယ်ဗျာဟဲ့ရိုးကြတော့သိရင်ရှင်မင်းလူတွေသွားလာကြားလာပြီလားဟာဟုတ်တယ်ရှင်ကြားလာပြီသမင်းများလှက်ကြည့်စမ်းပါအောင်မယ်ကလေးကလှုပ်တော့မလှုပ်ဘူးရှင်သိထားပဲမွန်းနေပါဦးမယ်ဟာလက်တီစမ်းပါအောင်အိုးရှင်ပဲဆရာချစ်ပါလဲပါလဲအသေးကောင်တွေစောင်းစုံကြည့်ကလေးလှုပ်ခဲ့တာကိုရှင်အေးအေးအေးကျမကတော့တကယ်ကလေးမလို့သမင်းကိုလိမ့်စားသွားတာကိုအေးကျမအပြင်တကယ်ကလေးကိုလွှဲလိုက်ရတာလက်မောင်းကိုအောက်နေတာပဲ
เอ้าพ่อฮะเปียวๆเลยเนี่ยเล่นได้ยกจ้าอีจ้าคลิ้นสุดาอ๋อจม่าอะไรอย่างงี้มันดอจินดอจินเนี่ยอเปียวจีบ่ရှင်จม่าคลิ้นกู50จ้อนี่พี่มวยซ่าถ่าได้คลิ้นนี่บ่าจม่าเล่นซ้ําไม่ရှိบ่าวจม่าမျိုးอုပ်ดิဝင်ดอกดิอี้ใบนี่ลาลาပြီးတော့လေมอเตอร์ไคเนี่ยเล่จ้ะล่ะရှင်จม่าบะเรม่อกก็ปิ้วပြီးတော့လေဟောမြန်မွေးถอหลอมอโลจม่าไม่จีบ่าวไอ้นี่เนี่ยนี่ดากูย้ายใส่ဆိုแล้วตะมี้เล็กเดียวยัดถ่าล่ะบะรู้เพขอมาไม่ซีบูเออแล้วจม่าไคขาซีเด้จม่าลุกไก่ซ่าราก็တော့လူတွေจม่าฉိုင်ซ่าราပဲရှင်ป่วยซ่าတွေမျိုးဥပြလာတော့ပြအကုန်တစ်ထဲတွေဟာฉိုင်တာပဲရေရေနေလည်းပဲရင်နံเจ้าကဖေကန်ကောင်းဆိုတာကသာမျိုးရောက်ပြန်တယ်အဲ့ဒါသမီးကလေးခေါ်အောင်မအေးဂျန်းစိန်ရှင်အမေဘာလုပ်နေတော့จม่าသနခါလိုက်နေတယ်အမေဒီနေ့ရင်နံเจ้าကဖေကန်ကောင်းလာလိမ့်မနော်ဟုတ်ကဲ့အမေညီမမိမတို့မာယာဆက်ကိုပြားတယ်ဆက်ကိုပြားမလောက်လို့တောင်းမြင်မကကိုင်ကဆောက်လို့လဲအတောင်ဝင်ဟုတ်ပါဦးမကြီးကိုပြန်နောက်ပါသေးတယ်ကြားလားဟုတ်ကဲ့မင်းအဲ့ဒါတည်းဟာလိမ္မာသားမအေးရင်နာညောင်းကဖေကန်ကောင်းမျောကြဦးဆိုရဲ့မျောကြဦးဆိုမင်းကျွန်တော်ကတော့ရင်နာညောင်းကဖေကန်ကောင်းကိုဗျတပိတ်မောင်ရင်းလာခဲ့တယ်လောကမှာလဲတဲ့တနေ့မနေ့စားဟာညမှာစားတယ်သူများပါတယ်ဆိုတာရည်ကျင်တာပေါ့ကျွန်တော်ကပါလွန်အကြီးနုံတို့တငယ်ချင်းများကမင်းဘောင်းမီခံဝင်လောကမှာချက်ဆိုဘိုက်ကနေတာပဲအေးလေးနှစ်ခွက်ကမီးတောက်တယ်တနေ့ကလူ300ကိုကျွန်တော်ဝိုင်းရိုက်မလို့သူတို့ကဝိုင်းရိုက်ပေမဲ့သူတို့ဘူးကျုပ်ကလားသုံးစီတောက်ချင်တောက်တာပဲကျွန်တော်ကတနေ့ကဂတ်ရှည်တယ်ပလင်းကြီးကင်တောက်တာဌာနဥက္ကထွက်ပြီးမေးတယ်မင်းလက်ထဲဟာဘာပလင်းနှုံးနဲ့ကျွန်တော်ပြောင်းပြောလိုက်တာမကြောက်ပါဘူးရဏံစီဝဲသွားမှာလောကမှာအလဲလုတ်တဲ့တနေ့အလဲလုံးလုံးအကြီးနှုံးတို့ကျွန်တော်လည်းဆေးရုံမပါမဆင်းရပါဘူးဘလောက်မမိုက်တဲ့မိုက်တဲ့ဆိုခေါင်းနီရွတ်တည်ကြည့်တော့လောကမဲ့ဘာဖြစ်နေဖြစ်နေတနေ့တော့ကစားလိုက်တာဘာပြောကောင်းတော့တူတူပုံနံခွေးယူလိုက်တာကျွန်တော်အဖေကလုံလောက်တယ်လုံလောက်လို့အဲ့ဒီကထိုးနေတာသို့တော်ဒီနေ့လူပြိုလက်သွားမလို့မကျန်းစိန်ဆိုတာတော်တော်ချော့တော်တော်လှတယ်သူ့အမေကြီးမကျင်းဆိုတာရှိတယ်အဲ့ဒါသွားရအောင်မယ်အလိုပြောရင်ဆိုရင်ရောက်လာပြီအိုးတော်ကျင်းအလိုအသေးမင်းလားဟုတ်ကဲ့ခင်ဗျာအေးလာပါလာပါတမီးကတန်ကျိုးပို့ရမလားတန်ကျိုးပို့လိုက်လို့ကျွန်တော်တစ်တာချီထားပါပေါ့ညစားပေးလိုက်တာကောစားတော့ဝလုံးကောင်းနဲ့ဝင်သွားတာပဲမမြင်နာကြဘူးမမြင်နာကြဆိုဒူလာမျက်စီကိုမဟုတ်ဘူးပျောက်နေတယ်လို့ပြောတာပျောက်နေတာကအေးနုံတော့ဟိုးအထက်တက်ကနေအဲ့ဒါကလာပါလာပါလာပါဟုတ်ကဲ့အမေရေဂျန်းစိန်ရှင်းမေဟုတ်ရင်ကြီးတို့ကိုကိုလာတယ်ကိုကိုရဗျာလာပါရှင်းထိုင်ပါကျမကော်ပီသွားပြော်လိုက်ဦးမယ်လေအနေပါဒီအခုကျွန်တော်ဟိုတယ်ကတောင်းတောက်လာခဲ့မားရဲ့နော်မားပါရဲ့ရှင်မားမားတွေ့တယ်ကောင်းတယ်ပါပါတော့မတွေ့ခြင်းဘူးကိုကသိတ်ချောလာတာပဲချောဆိုအဖေကငရှင့်ကိုဗျာအာခမရတကယ်ခါတိုင်းနဲ့မတူဘူးနော်တဲချစ်စရာကောင်းတယ်ချစ်စရာကောင်းဆိုကြောက်မလာဘူးရှင်အတန်ကြာသနာမျက်နှာမြင်ချစ်ကလေးမွေးလို့ချစ်ခင်ရပါတယ်ဘွားကရေဆက်ပဲနော်ရေဆက်ဆိုတာတော်တော်လူရေမချိုးအောင်မြင်းနေစပယ်ကဖမ်းတယ်ဗျဘာတွေပြောနေလဲကိုကိုရဲ့ကိုကိုကတဲချောဆိုရင်ကိုကိုလည်းခါတိုင်းနဲ့မတူဘူးအဖေကငရှင့်ဖြစ်နေပြီကိုကိုညာကိုကိုလက်ပါနာကြီးလည်းဘလောက်ပေးရလဲကိုရဲ့လက်ပါနာကြီးကတော့300နဲ့အစိတ်ကြတယ်ပေးရင်တော့အစိတ်ပါပဲနောက်ပေါင်းလိုက်ရွေးလိုက်နဲ့အတိုးနဲ့ကြိုက်တယ်ကိုကိုကသိချွတ်တာပဲကျမပေးပါလားကိုကိုရဲ့ဝှချင်ပေးကန်းကြီးအောင်မြာဆိုလူချင်းရနိုင်ပါတယ်ရနိုင်ပါတယ်ကျမဝှက်မယ်နော်ဟုတ်ကဲ့ဟုတ်ကဲ့ကိုကိုညာလက်ပါနာကြီးဝှက်ပြီးတော့လက်စုတ်မရှိတော့ကျမမွှချင်မှုကိုကိုရဲ့လက်စုတ်ကလေးပါပေးပါလက်စုတ်လူချင်းမလားဟုတ်ကဲ့ဩလက်စုတ်ကအလဲကောင်းကားကပြတဖရားဥတဖရားပါပေးကဟာကဖြူလာนีลาပြောပါกูเนี่ยกูอ่ะอโพเนเน่จี้တယ်ဘယ်လောက်ပေးရတော့ကိုကတော့300အစိတ်22ကြ6မှုတစ်ပဲနဲ့9ပြားပေးရကိုကိုကျမပေးကိုကိုရဲ့အဲ့ဒီလဲဆိုဩလိုချင်လားလိုချင်နေရှင်ခိုင်ခိုင်ပေးကန်းကြီးအောင်မြင်ရဆိုတာရနိုင်ပါလေရနိုင်ပါလားလာတယ်เนาะကျမနဲ့ဟုတ်ကဲ့ဟုတ်ကဲ့စိတ်ကြည့်လို့ကောင်းတာပဲကောင်းပါတယ်ကောင်းပါကိုကိုဒါတော့ကိုကိုခါဥစ္စာကျမလိုရင်းနေကိုရဲ့ဟာခါဥစ္စာပေးရင်တော့ကျုပ်လူညွန်တုံးတော့မှာလေပါလေကိုရဲ့ကိုကသိွှွတ်တွတ်နိုင်တာပဲခါကပစိုးပြောတာကိုအဲ့ဒါဗောဗျာလူတဲ့ဝင်တာပစိုးရှိမှလူတဲ့ဝင်တော့ဗောပစိုးလေးလိုချင်လို့ပါကိုရဲ့ရှခိုးပါရဲ့ပေးသားမှာကကကကလေးယူပါယူပါယူပါကျမထမိန်သွားယူလိုက်မယ်လေအမေထမိန်ရှိတယ်ရှင်ကျမတို့ယောက်ျားလေးမရှိဘူးအိမ်မှာပစိုးတော့မရှိဘူးရှိပါစီရှိပါစီတော့ရှိပါစီတော့ပေးပါအမေလေးတမာရွဲပြုတ်စော်နိုင်တာလေແຕ່ເວເວກາຍໍຍໍຍໍກູກູຍາຍົ້ມຍາຍົ້ມຕົວບໍ່ຍາຊິເດລະກູອ່ໄຊສິເລີຍທີນະໂຕລະກູກູແຮອືອະກົ່ງລົງຢູ່ປີມາຈົກກູຫນຶ່ນແບາຢາມເລບຍາຍິນນາຍ້ອງວ່າເພກັນກ້ອງສູລະຈົນເບບຍາຂະຍາລູມະຍາມຊິຈົນມາປຽມຮູ້ຢູ່ຫົກກູມາປຽມຮູ້ລະມາປຽມມາປຽມລົງຊິອເມເຮລາບາອົ້ມເ
นี่ด่าเราอ๋อเดินเป็นอาจารย์มาเราเดินนี่บ้างเนี่ยเขาไม่ลงนี่หรือบ้าเอ๋ยบ้าเราไม่เลี้ยงยี่ห้ามันไม่ยามูเลยไม่เลี้ยงมันไม่ไม่เลี้ยงยี่ห้าเดี๋ยวว่างาคุณมาเจ้าเทศตรงชาลุยาอยู่แล้วตัวมาเจ้าเราสิงาเสียวเงินตัวขโมยยูเดียสบิทุเสือขโมยมาเก้ามูละเก้าเนี่ยไม่รับไม่ตัวขโมยบ้างเลยนี่เอ็ดมพยายามเนี่ยอ๋อทีนี้เสียวเงินเป็นตัวขโมยมันเนี่ยจ้าเลยตัวมาตัวมาเจ้าเองส่วนใหญ่ก็จะห้องสิงาฮอสปิทัลเว้ยเสียวเงินสิมาสิบามเราตัวแล้วน่าท้องมาเลยอัลลอฮฺอิสลามเวทุกที่ฟารอริงอัสลามบุญมันต้องยังขวัญกันเลยฮัลโหลฮัลโหลฮัลโหลเสียวเอ๋ฮัลโหลทอชิงมาเนาะโอ้มาเลยขมันสิดาวมุดมาโมเลมยาจะมาเกษาจีโรลากันเลยสักแค่ไหนจะเสร็จแล้วจะมาลาดามาจะมายินายังว่าเลยจะมาโดนมาพิการงาสุดาเอร่ายูลาลูเสียโชคจริงหรือใช่จะเสร็จแล้วแกทำมาโอ้พิงคังก็พิการงาสิโอ้ยูลาเลยล่ะเขาแกก็มีเอ็นจิชินมาลงจุดโทรมาล่ะจะมาโอ้โทรวิดาโทรบ้าเขามีแล้วไปกูแล้วแกทำมาสักแค่ขนาดเลยใช่มั้งไปหรือดูโอ้มาอะไรบุมาลงไหนดูทำไมยังไงเอาบวยกะลาเปะตวาโลโลสิโอ้บวยกะลากะลากะตုံးเปะมะเปะโลเดบวยกอลอตวาเดกะเปียมาเจ็บปากูมอเตอร์คาร์ขอละบาเดละกะรามาคอมีคอมีฉันมอเตอร์คาร์บ่เตะลาลาลาเลหลอถั่วอ๋อแห่นวาลาลาลาตะเคนตะเคนห่อยอกบีคอมีเปะมาเลอดิไอ้เมนซอซอจมะตะมี้ดิขอแลมะเฮยันสิงชิมเมอะเดเสียวงขอละเสียวลาบลาเอเอเสียวเฮลโหลจม้าโหลมองเดียวชิงยูโหลซิงเลตะไสหลอโทไปซะมาลูกอะคูไปมาเลยตะลง50ตันหลอชิงห่าวเอ็งก้านเนี่ยมาสิเดเอ็งก้านเนี่ยตะลง50ตันโอเคขอไล่ยินถั่วละมั้ยชิงข้อมีฉันโนขอไล่ออกมั้ยจม้าโหลญัตนาจายไอ้โปยูมะซูโหลชิงขอบาดข้อมีข้อมีฮัลโหลลูกกะเลอ๋อบาดุลูกกะเลมองเมสိတ်กองกองถ่าบาทำไมนี่ฉုံเนดล่ะอ่าบูเวกะละเบลาเปซิงโหล่ะโอ้เปซิงกองหมอบูเปมิยเค้าบาลุล่ะดงมองเมสိတ်กองกองถ่ามองเมอยู่นี่แหละมองล่ะโอ้บาลุอยู่อ่ะมาดงมองเมอูโกอินเจคชั่นโทมั้ยอูอินเจคชั่นโทแหละงาค้าปุ๊นะถ่าโทเลยอ่ะโอ้ข้าฉันโทมั้ยมองเมมะนี่โอ้ไม่ลุกมั้ยเนี่ยมามาโทมั้ยมันลุกมั้ยมันลุกมั้ยมันนี่มันนี่มันมองเมมาดีเนี่ยโทมันนี่นาไล่ตาเนาะดิโลนี่โลเราไม่ปูสกอมาซิงาตังเงินจิงจิงแค่สิปี้มาเว้ยปี้มาเว้ยเออตังค์เงินฮะบ่ผิดอะไรฮะเยละเกี้ยงอ่ะเพกังกองบ่ผิดอะไรเอ้ง่าเสี่ยวงอ่ะอยู่ได้สุบิซื้อโทลูกกว่าขณะป้องซ้ําไม่ได้เป็นแลดอกกะเตกี้เลยเยละเกี้ยงอ่ะเบลงอ่ะลาเด้แม่เลเม้มินิซ้ํามาเนง่าป้องซ้ําไม่ได้ขณะเอป้องล่ะบ่เลยเนี่ยบ่ออกเลยชวยเลยမျိုးเลยอากုံมาแก่ล่ะมาโอ้ด่าดิเม้มินิซ้ํามาเนตังค์เงินอ่ะง่าเสี่ยวงอ่ะอยู่ได้สุบิซื้อโทลูกง่าดิขณะป้องนี่ซ้ําไม่ได้เสี่ยวงอ่ะเค้าก็อยู่ได้ทบิรอายุเซโทเลยล่ะเอ้เอดอกกะเมียล่ะแม่กินโนเนต่วยลาไปทีเลยดีกว่าป้องซ้ําไม่แล้วเว้ยพี่กังก้องเนี่ยสอบอยู่แล้วกูไม่ก้องหูล่ะอามาจาเซงชี้ตะคินอินเจคชั่นโทรได้ไฟซ้ําพี่บาไฟซ้ําล่ะไฟซ้ําเป็นมั้ยชี้จม้าอยู่จะสกอตมาร์เก็ตเซ่บาเลยกูจิงแค่แต่แท้ยาวน่ะสิเด้ชี้ไล่แค่ชี้สกอตมาร์เก็ตเซ่ห่มแก่ห่มแก่ข้อมีฉันเอาไล่ขึ้นมั้ยไล่ขึ้นไล่ขึ้นลาๆๆไม่ยกแท้หูล่ะยกพี่ชี้ยกพี่ข้อมีไอ้หน้าส่องนี่ชี้ข้อมีเมียๆลาแก่เนาะเมียๆลาแก่มั้ยอะโหก็ปอกพอกะชิงกูขอมาชินลาติล่ะข้อมีข้อมีเมียๆลาแก่จ้าณีโลชิยฉันโกนุสิบูกောက်แต่กองมาโลปลิซ้วยตัวเลยนะสกาลเมียเนี่ยชิงตั้วเอามั้ยข้อมีกูจิงแค่อ่าบักจ่าเนี่ยมาแก้ชิงชิงกูมาลาได้ล่ะอ๋อกูมาลาล่ะบ่ทังๆๆปะไทไหนมู้ชิบ่รอดล่ะชิชิอแทวนมู้บ่รู้เว้ยแม่จม้าหยอกจาบีละกะโบชิฮ่อแหละโอเคไอ้นี่บีละกะโบอ่ะ2000มู้3000โบงวยปัดซาเนี่ยเปไปแล้วซาวนมู้จองเว้ยมู้ล่ะโอเคจองมวยต่อล่ะจองมวยชิล่ะถ้าเราจม้าน้ําไม่เลยมู้ชิก้องมีก้องมีเลยไอ้ห่มมาขอไล่ชิโอเคฮะขอมั้ยกูจิงแค่ฮะตะไสหลอกชิไม่อยู่ไม่ได้ไอ้นาเลยเบน้ามาชิบ่รอดมู้แหละวินนาลูกเอาแม่เลยอายเอ้ามาเค้าแม่งบ่ยอดีเลยซ่าล่ะพี่ทีนะโอ้โอ้มาวนซ้อวนซ้อตั้วมั้ยชิเนาะเออๆก็ขอมั้ยเนาะขอไล่เอ๊ะจิกินตั้วเนี่ยมะนาวนุบไปไหนเนี่ยตั้วไส้แต่บ่ล่ะอ๋อพ่อๆเออๆไทยๆแต่กู๊ดมอร์นิ่งกู๊ดมอร์นิ่งกู๊ดมอร์นิ่งคอมมี่คือจะเอาไว้มั้ยจ๊อ
พาสาวเลยเอ้จมวยตัวละจมวยเสียละโอ้คุณแม่ไม่มากับพี่สาวเลยมาเกินเจงกับพี่สาวเลยจมวยไม่พี่รู้กูรู้ขอละไหมฉันต้องจมวยบุคุยมวยเลยจิกากงพี่มาเลยมาว่าเราดูรูปพี่เลยไม่มาจังเซนซีมาฉันเอาเอ็นจิชินทูเลยไปสันต์ดาวมาเลยนี่ไม่รู้ดูจิกาพี่คุยจิกาไม่รู้เลยไม่รู้แล้วมาเกินเจงไม่รู้ไม่มาเลยนี่ไม่มาโม่ละไม่มาโม่ผมมองไม่เต็มเลยดิสู้ไม่นอมเลยบุล่ะแกนี่เนี่ยจีบไปเลยเนี่ยไม่รู้ละว่าเราดูรูปพี่เลยจมมองไม่นอมไม่เลยบุล่ะจมวยไม่ไหวซะละเพียงคังกองโทษเองเจ้าเช่นจะโน้ตไปทันเจ้าไหมเนี่ยถ้าเพียงคังกองเลยเพียงคังกองเลยเพียงคังกองบ่พูดละนี่เองเจ้าเช่นโทษละอ่ะพูดละชกละมีจอมวยละมวยบุจโน้ตไม่รู้เองเจ้าเช่นโทษเลยเพียงคังกองโทษเลยเนี่ยขนาดนี้มาจ้องเลยโอ้ข้อมีเดี๋ยวเราขอออกไหมเอ้เพียงคังกองเอ๊ะอะไรวะเราบอกไม่รู้ขึ้นเนี่ยเองเจ้าเช่นโทษเลยเลยเอ๊ะเสียวละละเอาละละเลยไม่รู้โอ้มันไม่มุดละเอ๊ะตู้ไปกว่างาไม่อยู่เว้ยเนี่ยเทียนโทษดาเป็นไงจีบอกเราเดี๋ยวลงเลยเขมรง่ายก็มองเมียเอ็งจะเช็ดโทรไปทำไปบ้างามมาอยู่เว้ยเนี่ยง่ายว่าตีนโทรงามมาทุ่มใครเมียเนี่ยบาลูไปยามเลยไม่อะไรวะส่วนไม่ยามไม่มาไม่ไปว่าเนี่ยว่าที่เขาไม่ไปว่าโดนละโดนละเอ๊ะไม่มาที่กันที่กันโดนแล้วแต่มาหน้าสานั่นสิสินค้าเอชบอตียาสุราดีรู้ไหมตียาเนี่ยที่เอาหันเด้งนั่งประสานั่งสุขันปกขังอาลาบโตบาร์เราเก่าพอยามีมีมาพิจารณีมีกรรมว่าพ่อแม่เก่าไหมสินค้าเอชโอ้ดีรู้ไหมตกขาเลยโอ้บางโยสายเร่ดีมาจีสบู่เมียมาดูเอ้บู่มองหนาวปุ๊บพระสังโยมาช้ามาละเด็กกว่ายาติยวาโยพระสังหนาวปุ๊บจะเชื่อสุดแล้วจ้ะโอเคหนาวปุ๊บวาดนาบาลุหนาวปุ๊บจะเชื่อสุดเลยจ้ะขมิ้นหนาวปุ๊บเนี่ยเจ้าหนาวปุ๊บเนี่ยดูเอ้มาดูเอ้หนาวปุ๊บมีเดินลูกจี้เอาไหมปฐมารามบอกขมิ้นฮะเจ้าปฐมาอุ้งตัวเด็กหนาวปุ๊บอะไรโอเคแล้วเพื่อเธอเจ้าดีมองเนี่ยโม่ชงมองซาลูยองปี้เลยอู้อ๋องเสียนอกโบเสด็จเนี่ยอ้าวเจ้าตวยละตะมิ้วชวยละตาตาใบเงินอาเวญญะกายิกงลูยอองเลยคงมะนาอู้ลำแม่กลันเนี่ยปะกันชิมิมิละแทกนอกโบเสก้าวไล่เลยเนี่ยจ้างญะเลยจ้ะภูกายินเนี่ยตะเยโกขึ้นสันตะเด่นตะจะอะยะลูยอเสรันโดเนี่ยชวยบ่เมละแทกนอกโบเสညာသေးတိုင်းငုံကောင်းကြီးခြုံလေးကုံမာကြီးငယ်ငယ်အောင်ငယ်တလောင်းပိုက်ဆံငွေဖြုံတုံးအောင်နဲ့မင်းနှုံမင်းလက်ထက်ကနောက်ပိုးစဲမေဗရာမောင်တာသဝိတ္ထုကိုအားကြလေရောက်ခမတအူထံသူသမီးကကြင်းင်းလို့ကျွန်ခံသောနောက်ပိုးစဲမင်းကလေးကိုစီစီမနာမနေကြည်လေသူမသိငါဆွေးစိတ်တနှွင်းနှွင်းနဲ့မန္တလေးကနောက်ပိုးစဲရုပ်ရှင်ပွဲများမော်တော်ကားနဲ့စားစရာအဖုံဖုံပိုက်ဆံတွေကုန်းတော့ရန်ကုန်ကနောက်ပိုးစဲတုံကင်းစပါနဲ့ချင်းလုံးကိုကမတ်တာရိုက်လက်ဖွဲ့သား၍မတ်တာကြိုခုံလူပေါင်းစုံသခုံးတစ်ခွင်းကနောက်ပိုးစဲမုံညင်းပဲဖို့အမဲချင်းတုံနဲ့ရုပ်ကကွမ်းစာသွားကနဲ့နဲ့နှစ်ဖက်ကျဲထိုးခွင်းတော်ဆင်းနေတကြောတီဘောရှမ်းပြေကနောက်ပိုးစဲမောင်ရှိမမသိအဖေရှိမမသိမင်းကလေးကိုမရေတရေကြည့်၍မျက်စိနှလုံးအိမ်နေမရဆုံးကဖုန်ကြီးလူတွေနောက်ပိုးစဲမင်းကလေးအနာမရေတရေသွား၍ဖျားစုကျင်းကျန်းစုကျင်းလောက်တော့ပသိမ်တခွင်းကနောက်ပိုးစဲဝါတွင်ဝါပသိညုပရမကောင်းမလေးတွေနားဖတ်၌ဥပုပ်ဇေယ၌အမြဲနေတတ်သောနောက်ပိုးစဲဟာကျဲစီကိုတီတပြက်စီးနဲ့အမဲကြီးတွေအပေါ်ဖျားသွားရင်လောတတ်သောအသက်60ကျော်နောက်ပိုးစဲဒါယထာမိတာခยีသွားနဲ့ยีစားလို့လို့မရလို့လို့ကိုလိုစီးကရက်နဲ့ကြွားနဘေးကလူအထင်မှားစေဖို့မိတာတကားတခါတလွေတွေ့တာတော့နောက်ပိုးစဲမင်းကလေးဖြူဖြူအေကုတ်ယူမယ်ဆိုရင်နာမတူးမကတရုတ်ပြေးကြစေတော့ချင်းချင်းပါမညောင်းတယောက်ထီးချောင်းဝင်တော့ဇွဲကောင်းတော့နောက်ပိုးစဲညလူကြီးတိတ်မင်းကလေးတွေအိတ်တုံးသစ်ပင်ရိတ်မဲမောင်တခိုးလိုရောင်တောင်တောင်နဲ့ပိ
ดเดียวยาดากสวยกัดเดนไอ้อาชุกขันอยู่งูกวาดนเอาโบเซ่ฮ่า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 ปลุยมันตัดตาอยู่อาโกปลีเย่ขัดเดอพี่โอจอมเย่เดียเนี่ยเปลี่ยวไปดิจีโร่กันเอาโบเซ่ฮ่าฮ่อายุไอ้โม่เองด้วยปัญญาสินดงมิ่งคลีมีอยู่ชิชานลุงลุงมีแต่จะตีด่ายิ่งจะตัวกบยาเสียก็จิ้งมิ่งมาลีมายาสามีบัวจ้าตัดเพียงล้อกันเนี่ยชิ้งจังได้ตัวอังกฤษจังมาหนาวโพสเซ่ลุงยี่กูเป่าเอ็งยี่กูเป่าอังด้วยก็เสียมิ่งคลีก็มาใจเพื่อนเนี่ยยุ่งวันนี้เล่นมากกว่าตัวหนาวโพสเซ่เมื่อกลีดวิญญาณเทเลยงอาพยานวันนี้ยังอุตเตมีนาพอพยาตอนนี้ดูตั้งสู้เลยเล่นใจอาดอนเอาโบเซ่เมื่อกลีมีเขาชอบตัวเย่พลากูไปนอกกันเลยวิพูดกันขยาดอนเอาโบเซ่เมื่อกลีชาวจังตุรกีสังกัดประตูย้อนหน้าวิไลตู้กบีมาใจวิพนันเนี่ยยักขยันตัวนักบุษเซ่พงศ์ยี่กับเป้เมียนเนี่ยชื่อเซ่เนี่ยเมฆเลือดเมียนนาเมียสินเอาเอาพนันผู้ดีเนี่ยเสียดตัวกองบ่าวลูกตาเจ้าตียาเนี่ยนักบุษเซ่เบี้ยจี้ยองยองอเมย์น้อยยองยองทองเด็กจะช่องช่องเลยเย่อังกฤษลูกสตันทูซาวีดงเนี่ยนักการเนี่ยตะเพียงเสียงหนอเตียตัวนักบุษเซ่มูกาเซเดชุ่มเวทมาเมฆเลือดเวกาสามีกาลูเชื่อเดอสิเทกาปั้นลมวยเดพิเชเอวังยองยาดอโนบุสเซ่ไปสักจีเนรันสิเลยแต่มีจ้าตุลจินยาดากูตาจ้ากาโยกาลุยเสียวงอคุยาเขตโนบุสเซ่มีว่านับปากันเลยสิมาดูกองมากันเลยด้วยกันเลยมาอยู่ลูกีมาอโนโซด้านเนี่ยเป็นทศเจ้าอโซยาอับดันเนี่ยจะเป็นปันจะจูงยาวาโดนเอาโบสเน่อะต้องมาใช้เด็กกองอยู่ไหมกว่าเมื่อกลีลาลามีพยานยาอยู่พยานยาลูกศิษย์มาใจตาอันมีมีเนี่ยสิ่งต่างๆจะเสพติดตัวเอาโบสเน่